ܚܙܝܢ̈ܐ ܡܝܩܪ̈ܐ، ܫܠܡܐ ܥܡܘܟܘܢ ܒܟܠ ܕܘܟܐ ܕܝܬܘܢ، ܒܟܠ ܡܬܐ، ܒܟܠ ܡܕܝܢܬܐ، ܒܟܠ ܐܬܪܐ، ܣܒܪܢ ܝܬܘܢ ܒܚܘܠܡܢܐ ܛܒܐ ܘܒܣܝܡܘܬܐ. ܝܘܢ ܥܡܘܟܘܢ ܒܚܠܩܬܐ ܐܚܪܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، حوار خاص، ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ. ܒܟܠ ܚܕܐ ܚܠܩܬܐ ܡܢ ܚܠܩܝ̈ܬܐ ܕܐܗܐ ܚܘܪܙܐ، ܟܐ ܡܩܒܠܚ ܚܕ ܦܪܨܘܦܐ ܡܝܩܪܐ ܕܗܘܐ ܦܥܘܠܐ ܘܦܪܝܫܐ ܘܡܚܦܛܢܐ ܓܘ ܚܕ ܚܩܠܐ ܐܘ ܓܓܠܐ ܡܢ ܚܩܠ̈ܐ ܘܓܓܠ̈ܐ ܕܚܝܘܬܐ، ܟܕ ܒܗܘܐ ܠܢ ܥܡ ܡܝܩܪܘܬܗ ܚܕ ܣܘܘܕܐ ܒܘܬ ܢܘܩܙ̈ܐ ܘܡܠܘܐ̈ܐ ܐܣܝܪ̈ܐ ܒܐܗܐ ܚܩܠܐ ܘܐܗܐ ܓܓܠܐ، ܒܡܐ ܕܐܝܬ ܒܗ ܗܢܝܢܐ ܘܝܘܬܪܢܐ ܓܘܢܝܐ، ܣܒܪܢ ܒܐܡܝܢܘܬܐ ܝܠܗ ܕܩܢܚ ܪܙܝܘܟܘܢ. ܐܪܚܢ ܡܝܩܪܐ ܒܐܗܐ ܚܠܩܬܐ ܝܠܗ ܚܕ ܡܠܦܢܐ ܐܟܕܝܡܝܐ ܓܘܢܐܝܬ، ܘܕܝܠܢܐܝܬ ܓܘ ܚܩܠܐ ܕܠܫܢܢ ܝܡܝܐ ܚܠܝܐ ܘܚܒܝܒܐ، ܠܫܢܐ ܣܘܪܝܝܐ. ܐܪܚܢ ܕܐܕܝܘܡ ܝܠܗ ܡܠܦܢܐ ܡܝܩܪܐ ܢܙܪ ܚܢܐ ܦܛܪܘܣ، ܗܘ ܕܝܠܗ ܡܕܒܪܢܐ ܓܘܢܝܐ ܕܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ ܓܘ ܘܙܝܪܘܬܐ ܕܬܪܒܝܬܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܒܟܠ ܚܘܒܐ ܘܐܝܩܪܐ ܡܩܒܠܚ ܠܘܟ ܒܫܝܢܐ، ܡܠܦܢܐ ܡܝܩܪܐ ܪܒܝ ܢܙܪ ܚܢܐ، ܒܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، حوار خاص، ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ. ܪܒܐ ܒܫܝܢܐ. ܒܫܝܢܐ ܘܒܫܠܡܐ ܒܓܘܘܟܘܢ، ܒܫܝܢܐ ܓܘ ܪܒܝ ܥܙܝܙܐ، ܘܓܘ ܩܢܝܬܐ ܕܥܝܪܩܝܐ، ܘܐܝܩܪܝ ܘܫܠܡܝ ܬܐ ܒܢܝ̈ ܐܘܡܬܝ ܚܒܝܒ̈ܐ ܓܘ ܕܟܠܗ ܬܒܝܠ ܘܓܘ ܕܐܬܪܐ، ܘܗܪ ܗܕܟ ܒܢܝ̈ ܐܬܪܝ ܚܒܝܒܐ ܥܝܪܩ، ܐܘ ܒܝܬ ܢܗܪܝܢ ܥܬܝܩܬܐ. ܗܘܝܬ ܒܣܝܡܐ ܠܕܐܗܐ ܒܥܘܬܐ. ܚܙܝܢ̈ܐ ܚܒܝܒ̈ܐ، ܓܘ ܫܪܒܐ ܕܚܝ̈ܐ، ܓܘ ܡܙܠܬܐ ܕܡܠܦܢܐ ܡܝܩܪܐ ܢܙܪ ܚܢܐ ܦܛܪܘܣ، ܒܚܙܚ ܕܩܢܝܐ ܝܠܗ ܣܗܕܘܬܐ ܕܒܟܠܘܪܝܘܣ ܝܘܠܦܢܐ ܕفيزياء ܒܫܢܬܐ ܕ1984 ܡܢ ܒܝܬ ܨܘܒܐ ܕصلاح الدين ܒܐܪܒܝܠ، ܘܝܠܗ ܡܕܒܪܢܐ ܕܡܠܦܢܘܬܐ ܣܘܪܝܝܬܐ ܓܘ ܘܙܝܪܘܬܐ ܕܬܪܒܝܬܐ ܡܢ 1996 ܗܠ 2001، ܘܝܠܗ ܡܕܒܪܢܐ ܓܘܢܝܐ ܕܡܠܦܢܘܬܐ ܣܘܪܝܝܬܐ ܡܢ ܫܢܬܐ 2001 ܘܗܠ ܐܕܝܘܡ ܝܘܡܐ. ܐܝܬܠܗ ܫܘܬܦܝܬܐ ܓܘ ܚܕܟܡܐ ܕܘܪ̈ܝܬܐ ܡܫܚܠܦ̈ܐ ܕܦܩܘܕܘܬܐ ܘܡܡܬܠܢܐ ܕܘܙܝܪܘܬܐ ܘܕܘܪ̈ܝܬܐ ܒܚܩܠ̈ܐ ܡܫܚܠܦ̈ܐ ܥܡ ܫܘܬܦܬܐ ܓܘ ܠܘܡܕ̈ܐ ܘܟܘܢܦܪܢܣ̈ܐ ܘܕܘܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ. ܡܝܩܪܐ ܪܒܝ ܢܙܪ ܚܢܐ، ܡܢܕܪܫ ܒܫܝܢܐ ܐܬܐ ܠܘܟ، ܘܒܘܩܪܢ ܩܕܡܝܐ ܝܠܗ ܡܐ ܝܠܗ ܡܕܥܝܬܘܟ، تعريف ܕܡܝܩܪܘܬܘܟ ܩܐ ܠܫܢܐ ܓܘܢܐܝܬ؟ ܗܠܒܬ، ܐܝܟ ܝܕܥܚ ܠܗ ܟܠܢ، ܠܫܢܐ ܕܐܘܡܬܐ ܝܠܗ ܗܝܝܘܬܐ ܕܐܘܡܬܐ. ܝܠܗ ܐܣܐ ܕܡܕܝܢܝܘܬܐ ܕܐܝܐ ܐܘܡܬܐ، ܐܣܐ ܕܬܫܥܝܬܐ ܕܐܝܐ ܐܘܡܬܐ. ܓܘܗ ܒܬ ܚܙܚ ܠܗ ܡܐ ܒܪܝܐ ܝܠܗ ܓܘ ܕܬܫܥܝܬܐ، ܦܝܫܐ ܝܠܗ ܟܬܝܒܐ ܓܘ ܕܐܘܐ ܠܫܢܐ، ܓܘ ܕܐܘܐ ܕܝܠܗ، ܘܝܕܥܚ ܐܚܢܝ ܠܫܢܢ ܚܕ ܠܫܢܐ ܚܩܝܪܐ ܘܒܣܝܡܐ ܝܠܗ ܓܘ ܕܝܠܗ. ܐܚܢܢ ܐܢ ܗܘܚ ܝܠܝܦܐ ܐܘܐ ܠܫܢܐ ܘحفاظ ܥܒܝܕܐ ܐܠܗ، ܐܚܢܢ ܦܝܫܐ ܝܘܚ ܓܘ ܕܐܘܐ ܐܬܪܐ، ܐܚܢܢ ܦܝܫܐ ܝܘܚ ܐܝܟ هوية، ܐܝܟ أساس، ܐܝܟ ܐܕܝܐ. لأنه ܐܚܢܢ ܐܘܡܬܐ ܐܝܬ ܬܪܝ ܐܣ̈ܐ، ܝܠܗ ܐܪܥܐ ܘܝܠܗ ܠܫܢܐ. ܐܚܢܢ ܐܪܥܐ، ܥܠܬܐ ܕܦܫܡܬܐ ܝܠܗ ܟܒܝܪܐ ܐܪ̈ܥܬܢ ܙܠܗܘܢ ܡܢܢ. ܐܝܢܐ ܐܚܢܝ ܓܡܢܘܚ ܠܗ ܐܬܪܐ ܕܒܝܬ ܢܗܪܝܢ ܟܠܗ ܐܪܥܢ ܝܠܗ، ܘܐܝܢ ܬܫܥܝܬܐ ܕܐܒܗ̈ܬܢ ܘܒܒܘ̈ܬܢ ܟܠܗ ܓܘܝܐ ܝܗܘܐ. ܐܝܐ ܦܝܫܐ ܚܕ ܣܗܡܐ ܘܒܘܫ ܚܝܠܢܐ ܗܕܝܐ ܦܝܫܐ ܝܠܗ، ܝܠܗ ܣܗܡܐ ܕܠܫܢܐ. ܐܘܐ ܣܗܡܐ ܐܢ ܐܚܢܢ ܗܘܚ ܠܗ ܚܡܘܚ ܠܗ ܒܝܢ ܕܐܢܫ̈ܢ، ܚܡܘܚ ܠܗ ܒܥܡܐ ܕܝܢ، ܡܛܘܪܚ ܠܗ، ܗܝܓܗ ܬܐ ܒܘܫ ܐܝܐ ܐܘܡܬܐ ܦܝܫܐ ܚܝܬܐ ܓܘ ܕܐܬܪܐ، ܓܘ ܕܬܒܝܠ، ܡܝܕܥܘܚ ܡܢܝ ܝܘܚ ܐܚܢܝ، ܡܢܝ ܝܠܗܘܢ ܐܒܗ̈ܬܢ، ܡܢܝ ܝܠܗܘܢ ܐܢܫ̈ܐ ܕܝܢ، ܘܗܘܐ ܠܢ ܚܕ ܓܪܐ ܒܣܝܡܐ ܓܘ ܕܒܢܝܬܐ ܕܐܝ ܐܬܪܐ. ܐܡܝܢ. ܚܡܝܬܐ ܕܠܫܢܐ ܐܝܟ ܚܕ ܡܢ ܐܣ̈ܐ ܐܢܢܩܝ̈ܐ ܐܝܟ ܕܐܡܪܚ ܡܝܩܪܘܬܘܟ ܕܟܠ ܐܘܡܬܐ، ܚܫܒܢ ܚܕ ܡܢܕܝ ܡܩܘܕܫܐ. ܕܠܐ ܫܟ. ܡܠܦܢܐ ܡܝܩܪܐ ܪܒܝ ܢܙܪ ܚܢܐ، ܡܥܠܬܢ مدخل ܕܝܢ ܕܐܗܐ ܚܠܩܬܐ ܒܗܘܐ ܚܕ ܡܢܕܝ ܓܘܢܝܐ، ܐܝܟ ܡܗܕܪܬܐ، ܚܕ ܡܢܗܪܬܐ ܒܘܬ ܕܘܪܐ ܕܠܫܢܐ ܣܘܪܝܝܐ ܓܘ ܬܫܥܝܬܐ ܕܐܗܐ ܦܢܝܬܐ ܕܝܢ، ܕܡܕܢܚܐ ܡܨܥܝܐ، ܐܢܝ ܐܬܪ̈ܘܬܐ ܕܒܚܝܐ ܝܘܚ ܓܘܗ؟ ܗܠܒܬ، ܬܫܥܝܬܐ ܕܒܝܬ ܢܗܪܝܢ ܝܠܗ ܚܕܐ ܬܫܥܝܬܐ ܥܡܘܩܬܐ ܓܘ تاريخ ܐܡܪܚ ܠܗ ܚܕ، ܓܘ جذور ܕܐܝ ܐܪܥܐ ܐܟܐ. أكيد ܐܢ ܚܙܚ ܡܐ ܕܟܐ ܦܠܛܝ ܠܢ آثار، ܡܐ ܡܢܕܝܢ̈ܐ ܐܝܬܢ ܟܠܗ، ܐܢ ܓܘ ܕܝܗ ܟܬܝܒܐ ܝܠܗ، ܓܘ ܕܠܫܢܐ ܨܨܝܐ ܝܗܘܐ ܩܕܡܝܐ ܘܗܪ ܗܕܟ تطور ܒܪܐ ܠܗ ܓܘܗ ܗܠ ܡܛܐ ܠܢ ܦܝܫܘ ܐܬܘܬ̈ܐ ܘܦܘܕܝܐ. ܝܕܥܚ إنه ܐܘܐ ܠܫܢܐ ܝܗܘܐ ܠܫܢܐ ܕܬܓܪܘܬܐ، ܠܫܢܐ ܕܝܘܠܦܢܐ، ܠܫܢܐ ܕܚܝܘܬܐ، ܚܙܚ ܒܬܪ ܐܬܝܬܐ ܕܡܫܝܚܐ ܘܒܬܪ ܕܝܠܗ ܥܠܬܐ ܕܦܫܡܬܐ ܝܠܗ ܐܝܡܢ ܢܦܠ ܠܗ ܐܬܘܪ ܘܢܦܠ ܠܗ ܒܒܠ، ܗܝܓܗ ܥܡܐ ܕܝܢ ܗܪ ܦܝܫ ܠܗ ܓܘ ܕܐܝ ܐܪܥܐ. ܥܡܐ ܕܝܢ ܦܝܫ ܠܗ ܗܪ ܡܚܡܘܝܐ ܓܢܗ، ܡܚܡܘܝܐ ܐܪܥܗ، ܡܚܡܘܝܐ ܠܫܢܗ، ܘܗܪ ܗܕܟ ܚܕܟܡܐ إبداعات ܥܒܕ ܠܗܘܢ ܓܘ ܒܓܓܠܐ ܕܝܘܠܦܢܐ، ܒܓܓܠܐ ܕܬܓܪܘܬܐ، ܓܓܠܐ ܕܣܦܪܘܬܐ، ܓܓܠܐ ܕܡܪܕܘܬܐ، ܟܠ ܐܢܝ ܡܢܕܝܢ̈ܐ، ܒܠܟܐ ܚܕ ܣܗܡܐ ܙܘܕܐ ܫܩܠ ܠܗ ܣܗܡܐ ܬܘܕܝܬܢܝܐ ܒܙܘܕܐ ܓܘ ܕܝܠܗ، ܐܝܢܐ ܐܢܝ ܡܢܕܝܢ̈ܐ ܐܚܪܢܐ ܗܪ ܦܝܫܐ ܝܗܘܐ، ܘܝܕܥܚ ܐܝܬ ܗܘܐ ܒܝܬ ܨܘܒܐ، ܠܫܢܐ ܩܪܝ ܗܘܐ ܠܗܘܢ ܓܘ ܕܐܘܐ ܠܫܢܐ ܕܝܢ ܝܗܘܐ. ܠܐ ܒܣ ܗܕܟ، ܐܝܬ ܗܘܐ إمبراطوريات ܒܬܪ ܢܦܠܬܐ ܕܐܬܘܪ ܘܒܒܠ، ܐܢܐ إمبراطوريات ܠܫܢܗ ܝܗܘܐ ܐܘܐ ܠܫܢܐ ܡܦܠܚܝ ܗܘܘ، ܘܚܪܬܐ ܕܥܪܗ ܠܫܢܗ، ܐܝܢܐ ܗܪ تقريبا ܐܢ ܐܬܘܬ̈ܐ ܡܦܠܚܝ ܗܘܘ ܠܗܘܢ. ܐܢ ܚܙܚ ܠܗ ܬܫܥܝܬܐ ܕܐܘܐ ܠܫܢܐ، ܝܠܗ ܚܕ ܠܫܢܐ ܓܢܒܪܐ، ܓܪܓ ܐܡܝܢܐܝܬ ܗܘܐ ܠܢ ܫܘܗܪܐ ܓܘܗ، ܐܡܝܢܐܝܬ ܗܘܐ ܠܢ ܐܣܪܬܐ ܓܘܗ ܘܬܐ ܡܠܦܬܐ ܘܡܛܘܪܢܘܬܐ. ܐܡܝܢ. ܡܝܩܪܐ ܪܒܝ ܢܙܪ، ܚܫܒܢ ܣܙܓܘܪܐ ܝܘܬ ܥܡܝ، ܐܚܢܢ ܥܡܐ ܥܡ ܫܘܬܐܣ̈ܐ ܐܘܡܬܢܝ̈ܐ ܒܡܬܚܐ ܕܬܫܥܝܬܐ ܟܠܗ، ܥܡܐ ܥܡ ܣܦܪܘܬܐ ܘܡܪܕܘܬܐ ܘܝܘܠܦܢܐ ܕܐܝܬ ܗܘܐ ܠܢ ܒܐܗܐ ܠܫܢܐ، ܫܪܪܐ ܝܠܗ ܕܐܦ ܥܕܬܐ ܐܝܬ ܗܘܐ ܠܗ ܚܕ ܕܘܪܐ ܓܘ ܚܡܝܬܐ ܕܐܗܐ ܠܫܢܐ، ܟܕ ܝܠܗ ܠܫܢܐ ܕܨܠܘܬܐ ܘܪ̈ܙܐ ܘܛܟܣ̈ܐ. ܗܘܝܐ ܝܠܗ ܚܕ ܕܘܪܐ ܩܐ ܥܕܬܐ، ܚܫܒܢ ܣܙܓܘܪܐ ܝܘܬ ܥܡܝ، ܒܚܡܝܬܐ ܕܐܘܐ ܠܫܢܐ ܥܡ ܐܣܛܘܟܣ̈ܐ ܐܚܪ̈ܢܐ ܐܘܡܬܢܝ̈ܐ. ܗܠܒܬ ܐܝܘܢ ܬܪܝ ܢܘܩܙ̈ܐ ܝܠܗܘܢ ܠܐܟܐ. ܚܕ ܡܢܗ ܥܕܬܐ، ܚܕ ܣܗܡܐ ܡܢ ܐܝܐ ܚܡܝܬܐ ܕܠܫܢܐ، ܘܝܕܥܚ ܠܗ إنه ܐܢܝ ܡܡܪ̈ܐ ܘܡܙܡܘܪ̈ܐ ܘܟܬܒܝܬ̈ܐ ܘܐܦ ܐܘܢܓܠܝܘܢ ܘܐܢܐ ܡܢܕܝܢ̈ܐ ܟܠܗ ܒܚܙܚ ܠܗܘܢ ܓܘ ܠܫܢܐ، ܐܢܐ ܦܝܫ ܠܗܘܢ ܚܕ ܣܒܒ ܬܐ ܚܕ جزء ܡܢ ܚܡܝܬܐ ܕܐܘܐ ܠܫܢܐ. ܘܠܐ ܡܢܫܚ، ܐܘܐ ܠܫܢܐ ܦܝܫ ܠܗ ܓܘ ܕܡܬܘܬ̈ܢ، ܦܝܫ ܠܗ ܓܘ ܕܡܕܝܢܬ̈ܢ، ܐܘܐ ܕܝܠܗ، ܘܝܕܥܚ ܐܢܫ̈ܐ ܕܝܢ ܐܣܝܪ̈ܐ ܝܗܘܘ ܓܘ ܕܥܕܬܐ، ܦܐ ܐܣܪܬܐ ܒܥܕܬܐ، ܘܡܢ ܕܐܝ ܠܫܢܐ، ܚܡܝܬܐ ܕܠܫܢܐ، ܘܡܢ ܕܨܠܘܬܐ، ܗܠ ܐܕܝܘܡ ܝܘܡܐ ܝܠܦܘ إنه ܚܡܝ ܠܗ ܘܦܐܫ ܗܠ ܐܕܝܘܡ ܝܘܡܐ. ܗܕܟ ܝܠܗ. ܡܝܩܪܘܬܘܟ ܐܝܟ ܡܕܒܪܢܐ ܓܘܢܝܐ ܕܐܗܐ ܡܕܒܪܢܘܬܐ ܓܘܢܝܬܐ ܕܝܠܗ ܕܡܠܦܢܘܬܐ ܣܘܪܝܝܬܐ، ܡܢܗܪܬ ܗܘܐ ܩܐ ܚܙܝܢ̈ܢ ܚܒܝܒ̈ܐ ܒܘܬ ܫܘܪܝܐ ܕܫܬܐܣܬܐ ܕܐܗܐ ܡܕܒܪܢܘܬܐ ܓܘܢܝܬܐ، ܡܐ ܝܗܘܐ ܣܢܝܩܘܝܬܐ ܐܠܗ ܘܡܐ ܐܝܬ ܗܘܐ ܩܛܪ̈ܐ ܘܥܣܩܘܬ̈ܐ ܓܘ ܫܘܪܝܐ ܕܦܘܠܚܢܐ؟ ܗܠܒܬ، ܐܚܢܢ ܝܕܥܚ ܒܬܪ ܕܡܐ ܕܒܪܐ ܗܘܐ ܠܗ ܒܬܪ ܕ92، ܒܪܐ ܗܘܐ ܠܗ انتفاضة ܐܟܐ، ܘܫܩܠܬܐ ܕܫܘܠܛܢܐ ܐܬܝܐ ܠܐܟܐ ܓܘ ܕܐܩܠܝܡܐ، ܘܗܪ ܒܪܝܬܐ ܕانتخابات ܘܒܪܝܬܐ ܕبرلمان ܘܒܪܝܬܐ ܕܚܪܬܐ، ܫܬܐܣܬܐ ܕܫܘܠܛܢܐ ܕܐܩܠܝܡܐ، ܓܘܗ ܐܝܬ ܗܘܐ ܙܕܩܐ ܕܥܡܐ، ܕܐܢܝ ܥܡܐ ܕܚܝ ܓܘ ܕܐܝܐ ܦܢܝܬܐ. ܚܕ ܡܢܗ ܐܚܢܝ ܝܘܚ ܗܘܐ أكيد ܐܝܟ ܟܠܕܝܐ ܣܘܪܝܝܐ ܐܬܘܪܝܐ، ܐܘܐ ܚܕ ܙܕܩܐ ܟܡ ܫܩܠܚ ܠܗ ܡܐܟ ܐܢܐ ܐܚܪ̈ܢܐ إنه ܩܪܚ ܓܘ ܕܠܫܢܐ ܕܓܢܢ. ܩܛܪܐ ܩܕܡܝܐ ܝܗܘܐ، ܐܚܢܢ تقريبا ܡܫܘܪܐ ܠܢ من الصفر. لأنه ܠܝܬ ܗܘܐ ܠܢ ܡܠܦܢ̈ܐ، ܠܝܬ ܗܘܐ ܠܢ أساس ܕܐܢܝ ܡܢܕܝܢ̈ܐ ܕܝܗ. ܐܝܢܐ ܐܝ ܕܐܟܐ ܡܐܡܪܚ ܠܗ إنه ܥܕܬܐ ܚܡܝܬܐ ܕܐܝܬ ܗܘܐ ܠܢ ܡܫܡܫܢ̈ܐ ܓܘ ܕܥܕܬ̈ܐ، ܐܝܬ ܗܘܐ ܠܢ ܡܠܦܢ̈ܐ ܓܘ ܕܐܢܐ ܥܕܬ̈ܐ ܐܙܠܝ ܗܘܘ، ܦܠܝܦܝ ܝܗܘܘ، ܦܝܫ ܠܗܘܢ ܐܢܝ أساس ܕܐܝܐ، ܥܕܪܢ ܠܗܘܢ، ܗܘܝܪ ܠܗܘܢ ܓܘ ܫܘܪܝܐ. أكيد، أكيد. ܘܚܪܬܐ ܒܬܪ ܕܡܢ ܛܘܪܢܘܬܐ ܘܫܩܠܬܐ ܕ، ܐܡܪܚ ܠܗ ܦܪܩܬܐ ܕابتدائية ومتوسطة ܘܐܝ، ܚܙܚ إنه ܦܬܚ ܠܗܘܢ آفاق ܚܕܬܐ، ܐܘܦܩܐ ܚܕܬܐ ܩܡ ܐܝܐ ܡܠܦܢܘܬܐ، ܒܝܬ ܦܝܫ ܠܗܘܢ ܒܩܪܝܐ ܡܢܕܝܢ̈ܐ ܝܘܠܦܢܝ̈ܐ، فيزياء، كيمياء، أحياء، ܘܗܠܒܬ ܕܝܗ، ܗܝ، ܡܢܝܘܬܐ، ܟܠܗ ܐܢܝ ܦܝܫ ܠܗܘܢ ܒܩܪܝܐ ܓܘ ܣܘܪܬ. ܘܐܝܐ ܚܕ ܡܢܕܝ ܚܕܬܐ ܝܗܘܐ ܓܘ ܬܫܥܝܬܐ ܚܕܬܐ ܕܐܘܡܬܢ. ܘܫܟܝܪܐ ܠܐܠܗܐ ܐܢܐ ܩܛܪܐ ܕܒܪܐ ܠܗܘܢ، ܗܠܒܬ ܩܛܪܐ ܩܕܡܝܐ ܝܠܗ ܟܡܝܘܬܐ ܕܡܢܝܢܐ ܕܡܠܦܢ̈ܐ ܚܕܟܡܐ ܝܗܘܐ، ܗܠ ܐܝܡܢ ܕܟܐ ܡܠܦܚ ܠܗܘܢ. ܐܝܢܐ ܐܚܢܢ ܓܘ ܕܦܣܘܥܝܬ̈ܐ ܬܪܒܝܬܢܝ̈ܐ ܦܣܝܠܢ، ܫܢܬܐ ܒܫܢܬܐ ܝܣܩܚ ܗܘܐ، ܦܒܘܫ ܝܠܗ ܒܢ توفير ܥܒܕܚ ܟܕܝܪ̈ܐ ܬܐ ܐܢܝ ܫܢ̈ܐ، ܘܗܠ ܐܝܡܢ ܕܡܛܝܢ ܠܚܕ ܥܕܢܐ، ܝܥܢܝ ܦܪܩ ܠܗܘܢ طلاب 12 ܘܗܕܝܐ ܩܪܝ ܓܘ ܕكليات ܘܗܕܝܐ، ܗܠܒܬ ܚܕ ܦܣܘܥܝܬ̈ܐ ܒܣܝܡ̈ܐ ܝܗܘܐ، ܐܦܢ ܝܗܘܐ كبيرة إمكانيات المادية، إمكانيات ܪܒܐ ܡܢܕܝܢ̈ܐ ܐܝܬ ܗܘܐ ܒܨܘܪܐ ܝܗܘܐ، لكن ܗܝܡܢܘܬܐ ܕܐܢܫ̈ܐ ܕܝܢ، ܐܣܪܬܐ ܓܘܗ، ܣܢܕܬܐ ܕܐܢܫ̈ܐ ܕخارج ܬܐ ܐܢܫ̈ܐ ܕܝܢ، اللجنة الخيرية الآشورية، ܥܡ ܐܢܫ̈ܐ ܕܝܢ ܟܠܗ، ܝܠܗ ܒܢ ܐܙܠܚ ܠܩܕܡܐ ܓܘ ܕܐܘܐ ܦܘܠܚܢܐ، ܘܠܐ ܟܠܐ ܗܠ ܐܕܝܘܡ ܝܘܡܐ، ܘܗܠܒܬ ܟܠ ܦܘܠܚܢܐ ܐܝܬ ܒܗ ܢܘܩܨܢܘܬܐ ܘܐܝܬ ܕܝܗ. أكيد الوضع السياسي والوضع الاقتصادي العام كبيرة ܓܡ ܐܬܪ ܓܘ ܕܝܠܗ ܕܒܬܘ ܐܠܐ تتحقق ܐܠܐ ܝܐ ܡܢܕܝ. ܪܒܐ ܨܦܝܝ. ܪܒܝ، ܗܕܝܐ ܐܬܐ ܠܗ ܠܪܥܝܢܝ ܚܕ ܒܘܩܪܐ. ܐܚܢܢ ܐܝܟ ܥܡܐ ܘܒܚܝܐ ܝܘܚ ܓܘ ܕܐܗܐ ܐܬܪܐ ܒܪܝܟܐ ܕܥܝܪܩ، ܝܠܝܦܐ ܝܘܚ ܓܘ ܡܕܪ̈ܫܝܬܐ ܠܫܢܐ ܕܩܪܚ ܠܗ ܝܠܗ ܠܫܢܐ ܪܘܫܡܝܐ ܕܐܬܪܐ، ܝܥܢܝ ܥܪܒܝܐ، ܥܡ ܠܫܢ̈ܐ ܐܚܪ̈ܢܐ ܕܐܡܘ̈ܬܐ ܐܚܪ̈ܢܐ ܐܝܓܗ ܕܗܘܐ ܡܠܘܐܐ ܕܘܟܬܢܝܐ. ܚܪܬܐ ܠܫܢ̈ܐ ܐܢܓܠܣܢܝܐ، ܦܪܢܣܝܐ، ܐܢܐ. ܐܗܐ ܢܣܝܘܢܐ ܝܗܘܐ ܚܕܬܐ، ܐܝܟ ܕܐܡܪܘܟ، ܒܫܘܪܝܐ ܕܬܫܥܝ̈ܐ. ܣܢܝܩܘܝܬ̈ܐ ܡܘܕܝ ܝܗܘܐ ܡܘܢܗܪܘܟ ܡܝܩܪܘܬܘܟ، ܥܣܩܘܬ̈ܐ ܘܩܛܪ̈ܐ ܡܘܕܝ ܝܗܘܐ ܡܘܢܗܪܘܟ ܡܝܩܪܘܬܘܟ. ܐܬܐ ܠܗ ܠܪܥܝܢܝ ܒܘܩܪܐ، ܐܒܗ̈ܐ ܕܐܢܐ ܝܠܘܦ̈ܐ. ܟܕ ܢܣܝܘܢܐ ܝܗܘܐ ܚܕܬܐ، ܐܢܝ ܝܠܝܦܐ ܒܢܘܢܝܗܝ ܩܪܝ ܚܕܟܡܐ ܠܫܢ̈ܐ، ܥܪܒܝܐ ܝܠܗ، ܩܘܪܕܝܐ ܝܠܗ، ܐܢܓܠܣܢܝܐ ܝܠܗ، ܦܪܢܣܝܐ، ܗܕܝܐ ܐܘܐ ܠܫܢܐ ܝܗܘܐ ܐܚܟܝ ܬܘܚܒܐ ܓܘ ܥܕܬܐ. ܗܕܝܐ ܒܐܬܐ ܕܩܪܝ ܠܗ ܓܘ ܡܕܪܫܬܐ ܪܘܫܡܝܬܐ ܕܚܘܟܡܐ، ܡܢ ܫܪܘܝܐ ܠܡܨܥܝܐ ܠܛܘܝܒܐ، ܚܪܬܐ ܒܐܙܠ ܒܝܬ ܨܘܒܐ. ܡܩܒܠܬܐ ܕܐܒܗ̈ܐ ܕܝܠܘܦ̈ܐ، ܦܪܝܫܐܝܬ ܙܥܘܪ̈ܐ ܬܙܐ ܕܝܬܒܝ ܗܘܘ ܒܡܕܪܫܬܐ، ܕܐܟܝ ܗܘܐ، ܡܘܕܝ ܗܘܐ ܡܛܝܡܢܬܘܟ، تقييم ܕܝܘܟ ܩܐ ܕܝܗ؟ ܐܢܐ ܬܪܝ ܡܢܕܝܢ̈ܐ ܒܬ ܚܟܢ، ܚܕ ܝܠܗ system ܕܩܪܝܬܐ، ܘܒܬܘ ܐܠܗ ܬܡܐ ܟܡܐ ܥܒܕܚ ܠܗ ܗܕܟ system، ܘܚܪܬܐ ܚܕܟܡܐ، ܚܕ تجربة ܒܪܐ ܠܗ ܓܒܢ ܓܘ ܕܐܘܐ ܝܘܠܦܢܐ، ܝܠܗ ܥܠܬܐ ܕ، ܝܥܢܝ ܫܘܗܪܐ ܓܪܓ ܗܘܝܐ ܠܗ ܕܝܗ. ܐܝܐ ܩܕܡܝܬܐ، ܝܕܥ ܐܚܢܝ، ܫܘܠܛܢܐ ܕܒܓܕܕ ܝܗܘܐ ܫܘܠܛܢܐ ܟܦܘܪܐ ܡܙܕܥܢܐ ܝܗܘܐ، ܐܢܫ̈ܐ ܕܝܢ ܙܕܥܝ ܗܘܘ، ܕܘܙܘܬܐ ܐܝܬ ܗܘܐ ܠܗܘܢ، ܦܐ ܐܝܡܢ ܕܒܪܐ ܠܗ ܐܘܐ ܩܢܘܢܐ، ܘܠܐܟܐ ܦܪܝܫܐܝܬ ܓܘ ܕܐܬܪܐ، ܐܢܐ ܝܕܥܚ إنه ܩܪܝ ܗܘܘ عربي، ܘܠܗܕܟ إنه ܒܥܝ ܗܘܘ ܦܝܫܝ العربي ܩܪܝܬܐ. ܐܝܢܐ ܩܢܘܢܐ ܕܠܐܟܐ ܠܐ مسموح ܠܗ إنه ܩܪܝ ܓܘ ܕܐܘܐ ܠܫܢܐ. ܦܐ ܒܩܪܐ ܣܘܪܬ ܓܪܓ ܩܪܐ. ܕܐܟܝ ܕܩܘܪܕܝܐ ܩܪܐ ܠܫܢܐ ܕܐܘܡܬܐ، ܕܘܟܘܝܢܐ. ܐܝܢܐ ܠܐܟܐ ܐܚܢܢ ܫܩܠ ܠܢ بنظر اعتبار إنه ܓܪܓ ܠܐ ܗܘܚ ܩܫܝܐ ܡܢ ܐܢܫ̈ܐ ܕܝܢ. ܙܕܘܥܬܐ ܕܝܬܢ ܐܠܗ ܘتهديدات ܕܝܬܢ ܐܠܗ. ܠܐ ܥܒܕܝܬܘܢ ܠܗ. طبعا أكيد. ܐܚܢܢ ܐܝܟ ܐܘܡܬܐ، ܘܐܢܐ ܐܝܡܢ ܕܐܡܪܢ ܐܚܢܢ، ܐܝܟ ܐܡܪܚ ܠܗ مثلا مؤسسات حزبية، سياسية، ܡܡܬܠܢ̈ܐ ܕبرلمان، مدنية، ܐܢܐ ܐܡܝܪܢ إنه ܝܗܒܚ مجال ܬܐ ܐܢܫ̈ܐ ܕܝܢ، إنه ܡܓܒܝ ܐܝܡܐ ܠܫܢܐ ܕܐܢܝ ܟܒܝ. ܗܝ ܘܠܐ ܚܐܪܘܬܐ، ܚܐܪܘܬܐ. ܚܐܪܘܬܐ ܐܝܢܐ ضمن ܩܢܘܢܐ ܕܩܠܝܡܐ. ܩܢܘܢܐ ܕܩܠܝܡܐ ܠܐ ܩܒܠ ܩܪܝ ܗܘܐ بعربي. ܩܢܘܢܐ ܕܩܠܝܡܐ ܩܪܬ ܬܘܚܒ ܠܗ ܟܠ ܐܘܡܬܐ ܒܠܫܢܐ. ܐܚܢܝ ܐܝܢܐ ܫܒܩ ܠܢ إنه مجال إنه ممكن ܩܪܝ ܒܟܘܪܕܝ ܐܝܡܢ ܕܒܥܝ. ܦܐ ܪܒܐ ܐܢܫ̈ܐ ܘܐܝܬܢ طبعا تأثيرات ܐܚܪܢܐ ܥܒܕ ܠܗܘܢ إنه ܡܙܕܥܬܐ ܕܐܢܫ̈ܐ ܕܝܢ ܡܢ ܐܘܐ ܠܫܢܐ. ܢܣܝܘܢܐ ܚܕܬܐ ܝܗܘܐ. ܘܢܣܝܘܢܐ ܚܕܬܐ ܝܗܘܐ. ܗܪ ܗܕܟ ܐܝܬ ܗܘܐ ܐܢܫ̈ܐ ܠܐ ܒܣܡܐ ܗܘܐ ܠܗܘܢ ܐܝܐ ܡܙܠܬܐ ܐܙܠܐ ܠܩܕܡܐ، ܡܙܕܥܝ ܗܘܘ ܐܢܫ̈ܐ ܓܘܗ. ܦܐ ܦܝܫ ܠܗ إنه ܐܝܬܠܢ ܬܪܝ ܓܓܠܐ، ܬܪܝ نوع ܕܡܕܪܫܝܬܐ. ܚܕ ܡܢܗ ܟܠܢܐܝܬ ܣܘܪܬ ܝܠܗ. ܟܠܢܐܝܬ ܣܘܪܬ، ܟܠܗ ܡܠܘܐܐ، ܐܢ ܗܘܝ ܝܘܠܦܢܝܐ، ܐܢ ܗܘܝ ܣܦܪܝܐ، ܩܪܝ ܠܗܘܢ ܓܘ ܣܘܪܬ. ܗܠܒܬ، ܘܐܝ ܐܚܪܢܐ، ܐܢܫ̈ܐ ܕܝܢ ܝܠܗ أكيد ܠܐ ܡܪܡܚ ܐܝܕܐ ܡܢܝܗܝ. ليش؟ ܐܕܝܐ ܝܠܗ ܫܘܩܘܟ. ܐܦܢ ܐܙܠ ܩܪܐ ܟܘܪܕܝ، ܩܪܐ ܠܗ ܟܘܪܕܝ ܚܕܟܡܐ ܡܕܪ̈ܫܝܬܐ، ܦܪܝܫܐܝܬ ܓܘ ܕܥܢܟܒܐ ܘܫܩܠܐ ܘܐܢܐ ܕܘܟܢ̈ܐ. ܐܢܐ دراسة كردية ܝܠܗ، لكن ܐܝܬܢ ܡܢܗ ܐܝܟ ܠܫܢܐ، ܓܡܩܪܘܚ ܠܗ ܛܠܘ ܠܫܢܐ ܣܘܪܝܝܐ، ܡܢܗ ܡܢ ܬܘܕܝܬܐ ܡܫܝܚܝܬܐ. ܦܐ ܐܝܐ ܟܡ ܫܒܩܚ ܠܗ ܐܝܐ ܡܓܒܝܬܐ ܕܝܠܗ ܕܠܐ ܥܒܕܚ ܚܠܘܨܝ ܒܟܡܐ ܐܡܪܬܐ ܬܐ ܐܘ ܐܢܫ̈ܐ. ܘܪܚܫ ܠܗ ܠܩܕܡܐ، ܡܢܕܝ ܬܪܝ، حادثة ܒܪܐ ܗܘܐ ܠܗ ܒܬܪ ܕابتدائية ܚܠܨ ܠܢ. ܦܪܩ ܠܗ سادس ابتدائي. ܒܬܪ ܡܫܚܠܦ ابتدائية، ܗܐ، ܠܝܬ ܠܢ ܡܕܪ̈ܫܝܬܐ ܡܨܥܝ̈ܐ، ܡܐ ܒܥܒܕ؟ ܗܐ. ܐܝܐ ܡܐ ܒܪܐ ܠܗ، ܒܪܐ ܗܘܐ ܠܗ ܚܕ ܚܠܩܬܐ ܕܪܫܝܬܐ ܓܘ ܕܗܘܟ. ܫܘܪܟ ܗܘܐ ܠܢ ܓܘܗ، ܘܐܦ وزير ܬܪܒܝܬܐ ܘمدير تربية ܕܗܘܟ ܘمدير عام ܦܪܨܘܦܐ ܕܐܝܬܠܗܘܢ ܐܣܘܪܐ ܒܐܗܐ ܡܠܘܐܐ. ܫܩܠ ܗܘܐ ܠܢ ܦܘܣܩܢܐ إنه ܐܙܠܚ ܠܩܕܡܐ ܒܙܘܕܐ، ܡܟܡܠܚ ܓܘ ܕܐܘܐ ܠܫܢܐ، ܬܐ ܡܨܥܝܐ. ܐܝܟ ܡܨܥܝܐ. ܗܠܒܬ ܗܝ ܓܗܐ ܒܪܐ ܗܘܐ ܠܗ إنه ܚܘܟܡܐ ܠܐ ܡܘܦܩ ܠܗ ܠܕܐܘܐ ܡܢܕܝ. ܚܘܟܡܐ ܕܐܩܠܝܡܐ ܠܐ ܣܘܙܓܪܗ ܝܠܗ، ܐܝܟ ܬܪܒܝܬܐ، ܐܝܟ ܬܪܒܝܬܐ ܠܐ ܗܘܐ. ܗܐ. ܐܝܢܐ ܡܢܕܝ ܒܣܝܡܐ ܐܝܟܐ ܝܠܗ، إنه ܐܒܗ̈ܬܐ ܕܝܠܘܦ̈ܐ ܡܘܚܒ ܠܗܘܢ ܬܡܡܝ، ܡܘܚܒ ܠܗܘܢ ܬܡܡܝ، ܠܐ ܫܒܩ ܠܗܘܢ ܝܠܝܗܝ ܐܙܠܝ ܬܐ ܡܕܪ̈ܫܝܬܐ ܐܚܪ̈ܢܐ. ܦܝܫ ܠܗܘܢ ܬܝܒ̈ܐ ܒܒܝܬܐ. ܗܠ ܐܝܡܢ ܕܒܪܐ ܠܗ ܣܙܓܪܬܐ، ܗܘܐ ܠܗ ܦܣܣܐ، ܗܝ ܓܗܐ ܡܫܘܪܐ ܠܢ، ܗܝ ܓܗܐ ܐܝܬ ܗܘܐ ܠܗܘܢ ܚܕ ܓܪܐ ܒܐܝܐ ܒܣܝܡܐ، ܐܘ ܐܝܐ ܕܟܐ ܐܡܪܝ ܠܗ ܚܕ ܐܝܕܐ ܠܐ ܛܪܦܐ. ܦܐ ܐܝܐ إنه ܒܚܕܕܐ ܐܝܡܢ ܕܗܘܚ ܫܘܬܐܣ̈ܐ سياسية، ܫܘܬܐܣ̈ܐ ܕܚܘܟܡܐ، ܡܢ ܕܟܢܫܐ، ܦܝܫ ܠܗܘܢ ܚܕ ܐܝܕܐ ܬܕ ܐܙܠܚ ܠܐܝ ܦܣܘܥܬܐ. ܘܗܝ ܓܗܐ ܡܫܘܪܐ ܗܘܐ ܠܗ ܡܨܥܝܬܐ ܕܢܨܝܒܝܢ ܟܡ ܫܪܚ ܠܗ. ܘܝܗܘܐ ܚܕ ܦܨܚܘܬܐ كبيرة، ܪܒܬܐ ܕܘܙܘܬܐ، ܝܗܘܐ ܚܕ ܡܨܥܝܬܐ ܩܕܡܝܬܐ ܓܘ ܬܫܥܝܬܐ ܚܕܬܐ ܕܪܝܬܐ. ܗܘܦܪܟܝ ܕܗܘܟ. ܘܐܝܐ ܦܝܫ ܠܗ ܚܕ ܛܘܦܣܐ كبيرة ܒܣܝܡܐ ܬܐ ܒܢܝ̈ ܐܘܡܬܢ. ܐܝܐ ܝܕܥܚ ܗܘܐ إنه ܠܝܬ ܗܘܐ إمكانيات ܐܚܢܢ ܦܬܚܚ ܡܕܪ̈ܫܝܬܐ ܓܘ ܕܝܢ. ܦܦܝܫ ܠܗ ܚܕ ܡܕܪܫܬܐ ܡܓܡܥܐ ܠܗ ܟܠ ܝܠܘܦ̈ܐ ܕܝܢ. ܘܗܪ ܗܕܟ لجنة خيرية الآشورية ܫܩܠ ܠܗ ܠܥܬܝܩܐ إنه ܦܬܚܐ ܠܗ أقسام داخلية، لأنه ܒܐܬܝ ܠܢ ܡܢ ܡܬܘܬܐ، ܒܐܬܝ ܠܢ ܡܢ ܕܝܢܐ، ܒܐܬܝ ܠܢ ܡܢ ܕܘܟܢ̈ܐ ܐܚܪ̈ܢܐ. ܚܕ ܡܢܕܝ، ܝܥܢܝ ܦܝܫ ܗܘܐ ܠܗ ܚܕ ܡܐܟ ܫܢܐ ܕܦܘܠܚܢܐ ܕܝܠܗ خلية عمل، ܟܠ ܚܕ ܕܝܠܗ، ܘܗܝܓܗ ܐܢܫܐ ܒܚܙܝܬ ܗܘܐ إنه ܪܘܚܐ ܐܘܡܬܢܝܬܐ ܝܠܗ ܒܐܣܩܐ، ܝܠܗ بزيادة، ܐܝ ܥܠܡܐ ܕܦܨܚܬܐ ܓܘ ܕܐܝܐ ܡܢܕܝ، ܐܦܢ ܝܠܗ ܝܠܘܕ ܕܓܪܚܩܝ ܡܢܗ، ܕܝܠܗ ܐܝܢܐ ܕܟܐܙܠ اعتماد ܠܓܢܗ ܕܟܦܐܫ ܕܩܪܐ ܠܫܢܐ ܕܓܢܗ، ܘܫܟܝܪܐ ܠܐܠܗܐ ܐܢ ܐܝܐ ܡܨܥܝܬܐ ܦܝܫ ܠܗ ܬܪܝ ܘܦܝܫ ܠܗ ܬܠܬܐ ܕܝܠܗ، ܗܠ ܐܕܝܘܡ ܝܘܡܐ ܠܕܐܘܐ ܠܫܢܐ. ܪܒܐ ܨܦܝܝ. ܝܗܘܐ ܚܕ ܡܙܠܬܐ ܦܪܝܫܬܐ، ܐܝܬ ܗܘܐ ܓܘܗ ܪܒܐ ܡܚܦܛܬܐ ܡܢ ܟܠ ܐܢܝ ܕܐܝܬ ܗܘܐ ܠܗܘܢ ܐܣܘܪܐ ܒܐܗܐ ܡܠܘܐܐ. ܡܝܩܪܐ ܪܒܝ ܢܙܪ ܚܢܐ ܦܛܪܘܣ، ܡܕܒܪܢܐ ܓܘܢܝܐ ܕܡܠܦܢܘܬܐ ܕܣܘܪܝܝܬܐ ܓܘ ܘܙܝܪܘܬ ܬܪܒܝܬܐ، ܡܢ ܕܐܗܐ ܣܘܕܐ، ܒܝܕܥܝܐ ܝܘܢ ܕܐܕܝܘܡ ܝܘܡܐ ܦܪܝܫܐܝܬ ܓܘ ܐܩܠܝܡܐ ܐܝܬܠܢ ܡܕܪ̈ܫܝܬܐ ܫܪܘܝܐ ابتدائية، ܐܝܬܠܢ ܡܨܥܝܐ متوسطة، ܘܐܝܬܠܢ ܛܘܝܒܝܐ إعدادية. ܘܡܢܝܢܐ ܕܝܠܘܦ̈ܐ ܘܡܢܝܢܐ ܕܐܢܝ ܡܕܪ̈ܫܝܬܐ، ܐܢ ܐܝܬ ܓܘ ܪܥܝܢܘܟ ܚܕ ܡܢܝܢܐ ܒܘܬ ܕܝܗܝ، ܡܛܘܡܐ ܫܦܝܪ ܐܢ ܝܗܒܬ ܗܘܐ ܠܢ ܚܕ ܡܢܗܪܬܐ ܒܘܬ ܕܝܗܝ، ܐܝܢܐ ܒܬܪ ܕܦܠܛܚ ܚܕ ܦܨܘܠܐ، ܚܕ ܡܢܝܚܬܐ ܟܪܝܬܐ. ܚܙܝܢ̈ܢ ܚܒܝܒ̈ܐ، ܒܗܘܚ ܥܡ ܚܕ ܦܨܘܠܐ ܟܪܝܐ، ܦܘܫܘܢ ܥܡܢ، ܒܬ ܕܥܪܚ ܐܠܘܟܘܢ ܡܢܕܪܫ. ܡܢܕܪܫ ܚܙܝܢ̈ܢ ܡܝܩܪ̈ܐ، ܒܕܝܪܐ ܝܘܚ ܥܡܘܟܘܢ ܠܬܡܡܬܐ ܕܐܗܐ ܚܘܪܙܐ ܕܣܘܕܐ ܕܝܠܢܝܐ، حوار خاص، ܘܚܠܩܬܐ ܕܐܕܝܘܡ ܐܪܚܢ ܝܠܗ ܡܝܩܪܐ ܢܙܪ ܚܢܐ ܦܛܪܘܣ، ܡܕܒܪܢܐ ܓܘܢܝܐ ܕܡܠܦܢܘܬܐ ܣܘܪܝܝܬܐ ܓܘ ܘܙܝܪܘܬ ܬܪܒܝܬܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ. ܡܝܩܪܐ ܪܒܝ ܢܙܪ، ܒܘܩܪܢ ܐܘ ܫܘܐܠܢ ܩܕܡ ܦܨܘܠܐ ܝܗܘܐ ܒܘܬ ܡܢܝܢܐ ܕܡܕܪ̈ܫܝܬܐ ܐܢ ܫܪܘܝܐ ܐܘ ܡܨܥܝܐ ܐܘ ܛܘܝܒܝܐ، ܘܚܫܒܢ ܝܠܗ ܓܘ ܐܪܒܥܐ ܐܪܒܝܠ ܘܢܘܗܕܪܐ، ܕܗܘܟ، ܠܝܬܢ ܓܘ ܣܠܝܡܢܝܐ ܝܢ ܒܗܘܐ ܠܢ. ܚܕ ܡܢܗܪܬܐ ܡܢ ܡܝܩܪܘܬܘܟ ܒܘܬ ܕܐܗܐ ܡܢܕܝ. ܗܠܒܬ ܐܚܢܢ ܐܢܫ̈ܐ ܕܝܢ ܐܘܡܬܢ ܝܠܗ ܓܘ ܕܐܪܒܝܠ ܘܕܗܘܟ ܣܗܡܐ ܙܘܕܐ. ܐܝܬܢ ܓܘ ܕܣܠܝܡܢܝܐ ܐܢܫ̈ܐ ܕܝܢ ܒܘܪܒܙܐ ܝܠܗܘܢ ܓܘ ܕܗܘܦܪܟܝܐ ܕܣܠܝܡܢܝܐ. ܐܝܬܠܢ ܓܘ ܕܐܪܡܘܛܐ ܘܟܘܝ، ܘܐܝܐ ܐܝܬܠܢ ܚܕ ܡܕܪܫܬܐ ܓܘܗ. ܓܘ ܐܝܬܢ ܐܣܝܬܐ، ܡܕܪ̈ܫܝܬܐ ܐܣܝ̈ܐ ܐܡܪܚ ܠܗܘܢ، أساسية. أساسية ܝܠܗ ܡܢ 1 ܗܠ 9. ܐܝܬܠܢ 25 ܡܕܪ̈ܫܝܬܐ، ܐܝܬܠܢ ܓܘܢܐܝܬ، ܓܘ ܬܪܘܬܐ ܗܘܦܪܟܝܐ. ܓܘܢܐܝܬ، ܗܐ. ܘܗܠܒܬ ܐܝܬܠܢ ܚܕܟܡܐ ܡܕܪ̈ܫܝܬܐ ܗܠ ܐܕܝܐ ܠܐ ܝܠܗ ܫܩܝܠܐ ܐܘ ܫܘܦܐ ܕܗܘܐ ܒܘ ܦܝܫܝ ܐܣܝ̈ܐ. ܦܦܝܫܐ ܝܠܗ ܗܪ ܡܨܥܝܐ ܐܠ ܐܕܝܐ ܥܬܝܩܐ، ܐܝܬܢ 10 ܡܢ ܕܐܢܐ ܡܕܪ̈ܫܝܬܐ، ܘܐܝܬܢ ܬܠܬܐ ܡܕܪ̈ܫܝܬܐ ܝܠܗܘܢ إعدادي ܐܡܪܚ ܠܗܘܢ، ܛܘܝܒܝ̈ܐ. ܝܥܢܝ ܐܝܬܢ تقريباً 25 ܝܠܗܘܢ ܐܣܝ̈ܐ، ܘ13 ܝܠܗܘܢ ܒܝܢ ܡܨܥܝܐ ܘܛܘܝܒܝܐ. المجموع العام ܓܘܢܐܝܬ ܝܠܗ 48 ܡܕܪ̈ܫܝܬܐ. ܐܠܗܐ ܡܙܝܕ ܠܗܘܢ. ܒܚܝܠܐ ܕܐܠܗܐ. ܘܒܘܬ ܝܠܘܦ̈ܐ؟ ܝܠܘܦ̈ܐ ܗܠܒܬ ܐܝܬܢ ܐܢܐ ܡܕܪ̈ܫܝܬܐ ܟܡܐ ܐܡܪܚ ܠܗܘܢ ܝܠܗܘܢ ܐܢܐ ܐܢܝ ܬܪܝ نوع ܕܡܕܪ̈ܫܝܬܐ، ܐܢܐ ܕܩܪܝ ܟܠܢܐܝܬ ܣܘܪܬ ܘܐܢܐ ܩܪܝ ܠܫܢܐ ܘܡܢܗ ܡܢ ܣܘܪܬ ܚܕ ܠܫܢܐ ܐܚܪܢܐ. ܘܝܠܗ ܩܘܪܒܐ ܕ7500 ܝܠܘܦ̈ܐ، ܘܡܢܗ ܡܢܗ ܐܝܬܢ ܗܠܒܬ تقريباً 800 ܡܠܦܢ̈ܐ ܘܡܠܦܢܝܬ̈ܐ ܓܘ ܕܐܢܝ ܡܕܪ̈ܫܝܬܐ. ܐܦܢ ܡܝܩܪܐ، ܐܢ ܡܠܦܢ̈ܐ ܘܐܢ ܝܠܘܦ̈ܐ ܘܦܪܝܫܐܝܬ ܐܩܡܐ ܫܪܘܝܐ، ܐܠܗܐ ܡܙܝܕ ܠܗܘܢ. ܒܚܝܠܐ ܕܐܠܗܐ. ܪܒܐ ܨܦܝܝ ܪܒܝ، ܗܕܝܐ ܒܕ ܕܥܪܚ ܡܢܕܪܫ ܚܕܐ ܚܪܬܐ ܩܐ ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ ܒܘܬ ܗܝܟܠܘܬܐ ܕܐܗܐ ܡܕܒܪܢܘܬܐ، ܝܗܒܬ ܠܢ ܚܕ ܡܢܗܪܬܐ ܒܘܬ هيكلية ܕܝܗ. ܗܠܒܬ ܪܒܝ، ܐܚܢܢ ܝܕܥܚ ܒܬܪ ܫܘܪܝܐ ܕܡܠܦܢܘܬܐ ܣܘܪܝܝܬܐ ܓܘ 93 ܡܫܘܪܐ ܗܘܐ ܠܗ ܘܡܕܪܫܬܐ ܩܕܡܝܬܐ ܒܪܐ ܗܘܐ ܠܗ، ܓܪܓ ܒܪܐ ܗܘܐ ܚܕ ܓܘܫܡܐ ܬܪܒܝܬܢܝܐ ܓܘ ܕܘܙܝܪܘܬܐ ܕܬܪܒܝܬܐ ܕܝܗ. ܐܝܢܐ ܕܘܙܘܬܐ ܒܪܐ ܗܘܐ ܠܗ، ܐܡܪܝ ܗܘܐ ܠܗ مديرية الأقليات ܒܗܘ وقت. ܘܟܡܘܕܝ ܗܘܐ ܠܗ ܡܫܡܫܢܐ ܪܒܝ سليم منصور، ܝܗܘܐ خبير ܓܒܢ ܕܦܠܛ ܠܗ تقاعد، ܝܗܘܐ ܫܠܡܢ ܘܐܝܩܪܢ ܩܐ ܫܡܫܢܐ أكيد، ܫܠܡܢ ܘܐܝܩܪܢ سليم. ܟܡܘܕܝ ܗܘܐ ܠܗ ܗܘ ܡܕܒܪܢܐ ܓܘ ܩܕܡܝܐ ܓܘ ܕܐܝܐ ܡܕܒܪܢܘܬܐ. ܥܠܬܐ ܕܦܫܡܬܐ ܝܠܗ ܗܝ ܓܗܐ ܐܝܬ ܗܘܐ صراعات سياسية ܪܒܐ، ܘܐܝܬ ܗܘܐ ܪܒܐ ܡܢܕܝܢ̈ܐ ܝܥܠܝ ܗܘܐ ܓܘ ܕܦܠܓܐ، ܦܠܐ ܝܠܗ ܒܐܙܠܐ ܩܕܡܐ ܓܘ ܕܦܘܠܚܢܐ، ܦܡܣܟܢܐ مجبور ܦܝܫ ܠܗ ܟܡ ܫܒܩ ܠܗ ܘܦܝܫ ܗܘܐ ܠܗ ܡܠܦܢܐ ܓܘ ܕܡܕܪ̈ܫܝܬܐ ܕܥܢܟܒܐ. ܓܘ ܕ96، ܓܗܐ ܩܕܡܝܬܐ ܦܝܫ ܠܗ ܡܫܘܬܐܣܬܐ ܡܕܒܪܢܘܬܐ ܕܡܠܦܢܘܬܐ ܣܘܪܝܝܬܐ، ܐܝܟ ܡܕܒܪܢܘܬܐ ܓܘ ܕܘܙܝܪܘܬܐ ܕܬܪܒܝܬܐ. ܡܢ ضمن ܕمديرية عامة للتعليم العام ܐܡܪܝ ܗܘܐ ܠܗ ܗܝ ܓܗܐ، ܬܕܐ ܐܝ ܠܝܬ ܦܝܫܐ ܐܘܐ ܫܡܐ. ܗܠܒܬ ܫܬܐ ܕܐܚܢܢ ܐܡܝܪܢ إنه ܐܚܢܢ ܡܫܪܟܚ ܗܘܐ ܓܘ ܕconference، ܓܘ ܠܘܡܕܐ ܬܪܒܝܬܢܝܐ، ܘܐܝܬ ܗܘܐ ܠܢ ܕܓܢܢ conference ܕܓܢܢ ܐܝܟ ܠܫܢܐ ܣܘܪܝܝܐ ܗܘܐ. ܓܘ 2001، ܬܪܝ، ܒܪܐ ܗܘܐ ܠܗ ܠܘܡܕܐ ܕܘܙܝܪܘܬܐ ܕܬܪܒܝܬܐ، ܘܓܘ ܕܐܘܐ ܠܘܡܕܐ ܫܩܠ ܠܗܘܢ ܦܘܣܩܢܐ ܒܡܪܡܬܐ ܕܫܘܝܐ ܕܡܕܒܪܢܘܬܐ ܕܡܠܦܢܘܬܐ ܣܘܪܝܝܬܐ، ܡܢܗ ܡܢ ܕܝܗ ܦܝܫܐ ܡܕܒܪܢܘܬܐ ܓܘܢܝܬܐ، ܘܗܪ ܗܕܟ ܬܐ ܐܚܘܢܘ̈ܬܢ ܬܘܪܟܡܢܝ̈ܐ، ܐܚܘܢܘ̈ܬܢ ܬܘܪܟܡܢ ܐܝܬ ܗܘܐ ܠܗܘܢ ܡܕܒܪܢܘܬܐ ܓܘܢܝܬܐ، ܐܝܢܐ ܠܐ ܝܗܘܐ ܪܫܡܝܬܐ ܗܕܟܐ. ܝܥܢܝ تقريباً ܝܗܘܐ ܚܕ مؤسسة خارج ܘܙܝܪܘܬܐ. ܐܝܢܐ ܦܝܫ ܠܗ ܪܫܡܝܬܐ ܡܢܗ ܡܢ ܕܝܠܗ ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ، ܘܗܪ ܗܕܟ ܬܐ ܟܠ ܚܕ ܗܘܝܐ ܕܝܬ ܡܕܪ̈ܫܝܬܐ ܕܩܪܝ ܓܘ ܕܐܘܐ ܠܫܢܐ. ܘܗܠܒܬ ܡܢܗ ܡܢ ܕܐܢܝ ܐܝܬܢ ܓܘ ܕܐܪܒܝܠ ܡܕܒܪܢܘܬܐ ܕܡܠܦܢܘܬܐ ܣܘܪܝܝܬܐ، ܘܗܠ ܓܘ طبعاً ܕܗܘ ܬܐ ܠܗ ܡܕܒܪܢܘܬܐ ܓܘܢܝܬܐ. ܗܐ، ܐܝܘܢ ܡܢ ܚܕ ܕܝܗ ܝܠܗ ܓܘ ܡܕܒܪܢܘܬܐ ܓܘܢܝܬܐ ܕܬܪܒܝܬܐ ܕܐܪܒܝܠ، ܗܪ ܐܝܘܢ ܣܪܛܐ ܝܠܗ ܓܘ ܬܪܒܝܬܐ ܕܐܪܒܝܠ، ܘܗܪ ܗܕܟ ܐܣܝܪܐ ܝܠܗ، فنياً ܐܣܝܪܐ ܝܠܗ ܓܘܢ، دائماً ܐܝܬܢ ܕܝܗ، ܘܗܪ ܗܕܟ ܓܘ ܕܗܘܟ، ܡܕܒܪܢܐ ܕܡܠܦܢܘܬܐ ܣܘܪܝܝܬܐ ܓܘ ܕܗܘܟ، ܘܐܝܬܢ ܚܕܟܡܐ مشرفين، أكيد ܠܐܟܐ ܘܬܡܐ. ܐܕܝܘܡ ܝܘܡܐ ܠܐ ܡܨܢ ܐܡܪܢ ܓܘ ܕܐܪܒܝܠ ܐܝܬܢ، لأنه ܦܠܛ ܠܗܘܢ تقاعد ܟܠܗ. ܦܒܚܝܠܐ ܕܐܠܗܐ ܦܐܘ ܚܕ ܦܣܥܬܐ ܐܚܪܬܐ، إنه ܦܐܘ ܐܬܝܢܐ ܚܕܬܐ ܫܬܐ ܕܪܫܝܬܐ ܚܕܬܐ، ܐܝܢܐ ܒܕܗܘܟ ܐܝܬܠܢ ܬܠܬܐ مشرفين ܓܘ ܕܐܝܐ ܕܝܠܗ، ܐܢ ܗܘܐ ܐܣܝܐ، ܐܢ ܗܘܐ ܛܘܝܐ ܗܘܝܐ. ܪܒܐ ܨܦܝܝ. ܐܦܢ ܕܐܪܒܝܠ، ܬܡܡܬܐ ܘܐܡܝܢܘܬܐ ܕܐܗܐ ܡܙܠܬܐ ܝܠܗ ܚܕ ܡܢܕܝ ܐܢܢܩܝܐ. ܡܝܩܪܐ ܪܒܝ ܢܙܪ، ܡܘܕܝ ܒܘܬ ܚܘܪܙܐ ܝܘܠܦܢܝܐ، ܝܥܢܝ المناهج التعليمية ܓܘ ܕܪܫܐ ܣܘܪܝܝܐ، ܘܐܪܐ ܐܝܬ ܗܘܐ ܩܛܪܐ ܩܐ ܝܠܘܦ̈ܐ ܒܬܪ ܕܝܠܗ ܢܦܩܐ ܡܢ ܡܫܩܠܐ ܕܛܘܝܒܐ، إعدادي، ܒܐܙܠܝ ܠܟܠܢܝܬܐ، ܠܒܝܬ ܨܘܒܐ. ܬܡܐ ܕܪܫܐ ܝܠܗ ܒܝܘܠܦܢ̈ܐ ܡܫܚܠܦ̈ܐ، ܒܠܫܢ̈ܐ ܡܫܚܠܦ̈ܐ. ܐܪܐ ܗܘܝܬܐ ܝܠܗ ܚܕܐ ܥܣܩܘܬܐ ܒܘܬ ܕܐܗܐ ܡܠܘܐܐ، ܘܩܕܡ ܡܢܗ ܝܗܒܬ ܠܢ ܚܕܐ ܡܢܗܪܬܐ ܒܘܬ ܚܘܪܙܐ، ماهية المناهج التعليمية ܓܘ ܡܠܦܢܘܬܐ ܣܘܪܝܝܬܐ. ܗܠܒܬ ܗܘ ܡܢܕܝ ܕܚܕܟܡܐ ܐܝܬ ܗܘܐ ܠܢ ܒܝܗܒܐ ܠܐ ܐܙܠܐ ܗܘܐ ܠܩܕܡܐ ܐܘ ܦܘܠܚܢܐ، ܐܝ ܗܘܐ ܠܗ ܐܢܫ̈ܐ ܐܡܪܝ ܗܘܘ ܕܥܬܝܕ ܕܝܠܘܦ̈ܐ ܡܐ ܒܗܘܐ؟ ܡܐ ܒܗܘܐ ܓܘ ܕܐܘܐ ܠܫܢܐ ܩܪܐ. ܐܝܢܐ ܗܝܡܢܘܬܐ ܕܐܢܫ̈ܐ ܕܝܢ ܓܘ ܕܐܘܐ ܠܫܢܐ ܘܗܝܡܢܘܬܐ ܕܐܢܫ̈ܐ ܕܝܢ ܓܘ ܕܐܘܐ ܦܘܠܚܢܐ، ܦܝܫ ܠܗܘܢ مصرين إنه ܩܪܝ ܠܗ ܐܘܐ ܡܢܕܝ ܘܦܝܫ ܝܗܘܐ. ܐܚܢܢ ܐܝܟ ܚܘܪܙܐ، ܠܝܬ ܗܝܟ ܫܘܚܠܦܐ ܡܢ ܐܢܐ ܚܘܪܙܐ ܐܚܪܢܐ ܕܩܪܝ ܠܗܘܢ، ܗܘܝ ܩܘܪܕܝܐ، ܐܢ ܗܘܝ ܥܪܒܝܐ، ܐܢ ܗܘܝ ܬܘܪܟܡܢ، ܗܪ ܐܘܐ ܚܘܪܙܐ ܩܪܐ ܝܠܗ، ܐܝܢܐ ܒܬܪ ܕܡܐ ܕܦܝܫܐ ܬܘܪܓܡܬܐ ܬܐ ܠܫܢܐ ܕܣܘܪܝܝܐ. أكيد. ܝܥܢܝ ܡܠܘܐܐ، ܝܥܢܝ ܕܪܫܐ ܝܘܠܦܢܝܐ ܝܠܗ ܗܪ ܐܢܝ. ܗܪ ܐܘܐ ܝܠܗ. ܠܫܢܐ ܚܕܟܡܐ ܓܗ̈ܐ ܐܝܬܢ ܚܕܟܡܐ ܡܢܕܝܢ̈ܐ ܠܐ ܒܣܡܝ ܠܢ ܓܘ ܕܐܢܐ ܚܘܪܙܐ. ܐܝܢܐ ܡܓܒܘܪ ܬܐ ܕܝܠܘܦܐ إنه ممكن ܓܘ ܕامتحان ܐܬܐ ܠܗ، ܐܢ ܗܘܐ مثلا ܓܘ ܕامتحانات بكالوريا. فܡܓܒܘܪ إنه ܥܒܕܬ ܡܢ ܗܪ ܗܕܟ ܓܘ ܕܠܫܢܐ ܕܣܘܪܬ. ܘܗܠܒܬ ܐܚܢܝ ܐܢܐ ܡܢܕܝܢ̈ܐ ܕܠܐ ܒܣܡܝ ܠܢ ܐܘ ܠܐ ܝܠܗܘܢ ܒܣܝܡܐ ܩܐܠܢ ܐܘ ܟܐܘܡܬܐ، دائما ܥܒܝܕܐ ܝܘܚ إنه ܓܪܓ ܐܢܝ ܦܝܫܝ ܫܩܝܠܐ. ܫܟܝܪܐ ܠܐܠܗܐ ܒܐܝ فترة ܐܚܪܝܬܐ ܒܘܫ ܒܨܝܪܐ ܝܠܗܘܢ، لكن ܐܝܬ كبيرة ܡܢܕܝܢ̈ܐ ܓܪܓ ܐܙܠ ܐܕܝܐ ܐܢ ܝܗܒܬ ܠܝ ܦܣܣܐ ܪܒܝ، ܐܢ ܝܗܒܬ ܠܝ ܦܣܣܐ ܘܡܚܠܝܬܐ، ܝܥܢܝ ܠܩܛܥܬܐ، ܣܒܒ ܚܘܪܙܐ ܝܠܗ ܣܘܕܐ ܕܝܠܢܝܐ، حوار. ܡܝܩܪܘܬܘܟ ܡܪܬ ܡܓܪܘܒܚ ܡܒܨܪܚ ܡܢܝܗܝ، ܐܝܢܐ ܦܝܫܚ ܡܓܒܘܪ ܕܗܘܐ ܠܢ ܫܩܠܝܗܒܐ ܡܢܝܗܝ، ܩܕ ܣܒܒ ܒܪܝܢܬܐ ܝܠܗ ܒܐܬܝ ܓܘ ܒܘܨܝܐ، ܓܘ ܐܚܢܢ ܩܡܘ ܠܐ ܦܠܚܚ ܕܗܪ ܡܟܠܚ ܠܗܘܢ ܒܚܕ ܓܗܐ، ܩܕ ܠܐ ܗܘܚ ܬܚܡܘܢܐ إنه ممكن ܒܐܬܝ ܓܘ ܒܘܨܝܐ، ܐܢ ܠܐ ܝܢܐ ܒܣܡܢ، ܐܢ ܠܐ ܝܢܐ ܡܕܘܩܐ ܡܢ ܬܫܥܝܬܢ، ܐܢ ܠܐ ܝܢܐ ܡܕܘܩܐ ܡܢ ܡܪܕܘܬܢ، ܡܢ ܣܦܪܘܬܢ. ܐܝܬܢ ܡܓܪܒܝܬܐ ܒܚܕܐ ܐܘܪܚܐ ܪܘܫܡܝܬܐ، ܒܐܘܪܚܐ ܒܣܡܬܐ، ܒܐܘܪܚܐ ܩܢܘܢܝܬܐ، ܩܐ ܬܘܪܨܐ ܕܐܢܝ ܚܘܪܙܐ؟ ܪܒܝ، أكيد، ܝܥܢܝ ܐܚܢܢ ܡܢ ܡܫܪܟܬܢ ܓܘ ܕكونفرانس ܬܪܒܝܬܐ، ܐܡܝܢܐܝܬ ܡܢ ܐܢܐ ܩܕܡܝܐ ܕܒܪܝܐ ܠܗܘܢ ܒܕ ܝܠܗ، ܦܪܝܫܐܝܬ ܐܢܐ ܘܪܒܝ ܢܕܪ، ܕܟܝܪܐ ܛܒܬܐ، ܘܪܒܝ ܕܘܝܕ، ܢܕܪ ܡܘܫܐ، ܕܘܝܕ ܗܝܕܘ، ܐܢܐ ܬܪܘܝ مشرفين ܘܚܕ ܐܣܐ ܕܡܠܦܢܘܬܐ ܣܘܪܝܝܬܐ ܝܗܘܐ. ܐܡܝܢܐܝܬ ܐܝܡܢ ܡܫܪܟܚ ܗܘܐ ܓܘ ܕܠܘܡܕܐ، ܓܘ ܕܪܫܝܬܐ ܝܠܗ، ܐܢܐ ܡܢܕܝܢ̈ܐ ܦܝܫܝ ܗܘܘ ܛܪܝܚܬܐ ܓܘ ܕܐܝܐ. ܪܒܐ ܡܢܕܝܢ̈ܐ فعلا ܝܠܦܢ ܥܒܕܚ ܠܗܘܢ، لكن ܐܝܬ ܗܘܐ ܓܒܐ ܕܚܕܟܡܐ عقليات ܠܐ ܩܒܠܝ ܗܘܘ ܠܗ ܐܢܐ ܡܢܕܝܢ̈ܐ. ولحد الآن ܐܝܬ ܚܕܟܡܐ ܡܢܕܝܢ̈ܐ ܗܪ ܐܢܐ ܩܛܪ̈ܐ موجود ܝܠܗܘܢ. ܚܕ ܡܢܗ ܛܘܦܣܐ ܣܡܟܘ ܫܟܟ، ܝܥܢܝ ܣܡܟܘ ܫܟܟ، ܚܕ ܐܘܐ ܐܢܫܐ، ܚܕ ܐܢܫܐ مجرم ܝܠܗ، ܓܒܢ مجرم ܝܠܗ. ܠܝܬ ܠܝ ܨܘܪܐ ܓܒܐ ܕܐܚܘܢܘ̈ܬܢ ܩܘܪܕܝܐ ܝܠܗ ܚܕ ܐܢܫܐ بطل، ܠܝܬ ܡܪ ܡܩܪܝ ܠܗ ܬܐ ܝܠܘܦ̈ܐ، ܛܠܝ ܠܐ ܡܩܪܝ ܠܗ، ܐܢ ܕܝܠܗ. ܐܢ ܗܘܚ ܡܚܡܝܢ̈ܐ ܕܐܘܐ، ܐܡܪܚ ܠܗ العيش المشترك ܒܝܢܬܢ، ܓܪܓ ܗܘ ܡܢܕܝ ܕܡܡܪܐ ܠܝ ܠܐ ܗܘ ܓܘ ܕܝܠܗ، ܠܐ ܗܘ ܓܘ ܕܚܘܪܙܐ. ܐܢܐ ܠܐ ܝܘܢ مجبور، ܬܐ ܗܕܟ ܪܒܐ ܡܢܕܝܢ̈ܐ ܐܝܬ ܗܘܐ ܐܢܐ مثلا ܓܘ ܕامتحانات ܠܐ ܗܘܚ ܗܘܐ مجبورين ܓܘܗ، ܠܐ ܫܒܩܚ ܗܘܐ ܠܗܘܢ، ܠܐ ܥܒܕܚ ܗܘܐ ܠܗܘܢ، ܐܘ ܠܐ ܫܒܩܚ ܗܘܐ ܝܠܘܦ̈ܢ ܩܪܝ ܗܘܐ ܠܗܘܢ. ܒܣ ܐܝܬ ܚܕܟܡܐ ܡܢܕܝܢ̈ܐ ܓܪܓ ܗܘܐ ܕܝܠܗ ܐܢܐ، ܘܕܘܪܫ ܒܪܝܐ ܠܗܘܢ، ܕܐ ܪܒܐ ܡܢܕܝܢ̈ܐ ܢܩܝܨܐ ܝܠܗܘܢ، ܐܝܢܐ ܐܝܬܠܢ ܩܛܪܐ ܕܗܕܝܐ إنه مثلا ܡܢܕܝ ܕܒܪܐ ܫܘܚܠܦܐ ܓܘܗ، ܓܘ قضية طبع، ܓܘ قضية ܕܝܠܗ، ܝܕܥܚ إنه الأزمة المالية ܕܦܝܬܘ ܓܘܗ كبيرة، ܝܘܩܪܐ ܘكبيرة ܡܢܕܝܢ̈ܐ ܐܕܝܐ ܡܥܒܕܢܘܬܐ تأثيرات ܓܘܗ ܐܠܢ أكيد. ܝܥܢܝ ܡܝܩܪܘܬܘܟ ܪܒܝ ܢܙܪ، ܝܥܢܝ ܐܦ ܐܢܐ ܦܪܨܘܦܐܝܬ ܡܢ ܫܩܠܬܝ ܝܗܒܠܬܝ ܡܢ ܚܘܪ̈ܢܐ، ܡܢ ܐܢܫ̈ܐ ܝܕܘܥ̈ܐ، ܐܢ ܓܘ ܐܪܒܝܠ، ܐܢ ܓܘ ܢܘܗܕܪܐ، ܕܗܘܟ، ܝܥܢܝ ܡܛܝܬܐ ܝܠܗ ܠܝ ܐܝܐ ܬܚܡܢܬܐ ܕܐܝܬܢ ܚܕܟܡܐ ܢܘܩܙ̈ܐ ܓܘ ܕܐܢܝ ܚܘܪܙܐ ܝܘܠܦܢܝܐ ܣܢܝܩܐ ܝܢܐ ܠܬܘܪܨܐ، ܣܢܝܩܐ ܝܢܐ ܦܝܫܝ ܡܘܪܡܐ، ܦܝܫܝ ܡܘܬܒܐ ܚܕܟܡܐ ܚܘܪܙܐ ܐܚܪܢܐ ܕܗܘܝ ܠܦܘܬ ܬܫܥܝܬܢ، ܠܦܘܬ ܗܝܡܢܘܬܢ، ܠܦܘܬ ܐܘܡܬܝܘܬܢ، ܠܦܘܬ ܐܣܛܘܟܣ̈ܐ ܕܟܢܘܫܝܐ ܕܝܢܝ، ܘܒܚܝܠܐ ܕܐܠܗܐ ܡܢܬܝܬܘܢ. ܘܪܒܐ ܡܢܕܝܢ̈ܐ، ܐܘܐ ܣܘܕܐ ܒܪܝܐ ܝܠܗ ܘܪܒܐ ܡܢܕܝܢ̈ܐ ܡܘܢܬܝܘ ܓܘ ܕܫܩܠܬܘ أكيد ܝܥܢܝ. ܘܐܘܐ ܣܘܕܐ ܐܡܝܢܐܝܬ ܐܚܢܢ ܫܬܐܝܬ ܐܝܬ ܗܘܐ ܠܢ، ܥܒܕܚ ܗܘܐ تعميم ܬܐ ܡܕܪ̈ܫܝܬܢ، ܟܬܒ ܠܢ ܬܫܪܪܐ ܡܘܕܝ ܐܝܬܢ ܢܘܩܨܢܘܬܐ ܓܘ ܕܚܘܪܙܐ، ܐܢ ܗܘܐ فنياً، ܐܢ ܗܘܐ ܐܦ ܐܝܟ ܠܫܢܐ ܗܘܐ ܓܘܗ ܦܘܕܐ، أغلاط، ܐܢ ܗܘܐ ܡܢܕܝܢ̈ܐ ܕܝܠܗ ܬܐ ܕܒܪܐ، ܐܘܐ ܣܘܕܐ ܒܪܐ ܗܘܐ ܠܢ ܡܢ ܡܕܒܪܢܘܬܐ ܓܘܢܝܬܐ ܕܚܘܪܙܐ ܐܝܬܠܢ ܓܘ ܕܘܙܝܪܘܬܐ، ܘܐܝܬ ܗܘܐ ܠܢ فعلاً ܚܘܪܢ ܝܗܘܐ ܘܪܒܐ ܡܢܕܝܢ̈ܐ ܝܗܘܐ متعاونين ܡܢܢ ܓܘ ܕܝܠܗ. ܐܝܢܐ ܗܪ ܐܝܬ ܚܕܟܡܐ ܡܢܕܝܢ̈ܐ بعد ܐܚܢܢ ܠܐ ܝܘܚ ܡܛܝܐ ܠܐܘܐ مجتمع ܗܘܐ ܠܢ ܪܒܐ ܩܒܠܬܐ ܕܚܕ ܐܚܪܢܐ، ܪܒܐ ܩܒܠܬܐ ܕܝܠܗ. دائماً ܗܪ ܓܘ ܕܡܓܐ ܕܟܠ ܚܕ ܡܢܗ ܐܝܬܢ ܐܝܐ إنه ܐܢܐ ܒܘܫ ܪܒܐ ܝܘܢ ܘܐܢܬ ܒܘܫ ܙܥܘܪܐ ܝܘܬ ܗܕܟܐ. ܓܪܓ ܐܘܐ ܡܢܕܝ ܦܐܫ ܫܩܝܠܐ ܬܐ ܕܦܝܫܘܚ ܓܘ ܕܚܕ ܫܘܝܐ. ܐܝܐ ܡܢ ܚܕ ناحية. ܕܪܢ ܠܐܘܐ ܒܘܩܪܘܟ ܕܟܐ ܐܡܪܬ ܠܗ إنه ܐܚܢܢ ܐܡܝܪܢ إنه ܐܚܢܝ ܚܘܪܙܢ ܦܝܫܝ ترجمة ܥܒܝܕܐ ܬܐ ܣܘܪܬ. ܐܘܐ ܝܠܐ ܕܝܢ ܟܠ ܡܠܘܐܐ ܝܘܠܦܢܝܐ ܘܣܦܪܝܐ ܕܩܪܐ ܠܗ ܚܠܐ ܚܠܬ ܝܠܘܦܐ ܩܘܪܕܝܐ. ܘܗܪ ܗܕܟ ܝܠܘܦܐ ܐܢܐ ܐܚܪܢܐ ܝܥܢܝ ܠܐ ܝܠܗ. ܐܝܬܠܢ ܩܛܪܐ ܐܝܟܐ ܒܬ ܦܝܫܐ ܗܘܐ، ܦܝܫܐ ܗܘܐ ܓܘ ܐܢܐ ܠܫܢ̈ܐ ܐܚܪ̈ܢܐ ܕܝܠܗ، ܓܘ ܕܩܪܘܚ ܠܗܘܢ ܠܐܟܐ. ܐܚܢܢ ܫܩܝܠܐ ܝܘܚ ܦܘܣܩܢܐ ܘܪܚܝܫܐ ܝܘܚ ܓܘܗ، إنه ܝܠܘܦܢ ܡܢ ܣܕܪܐ ܩܕܡܝܐ ܓܪܓ ܩܪܐ ܠܫܢܐ ܕܟܘܪܕܝ. ܝܠܗ ܠܫܢܐ ܦܢܝܬܐ. دائماً تشجيع ܥܒܕܚ ܗܘܐ ܠܗܘܢ ܝܠܘܦܢ ܬܐ ܕܝܠܦܝ ܠܗ، ܬܐ ܕܠܐ ܗܘܝ ܦܪܝܫܐ ܡܢ ܐܘܐ مجتمع ܕܓܘܗ ܝܘܚ ܐܚܢܝ، ܟܐ ܒܥܘܚ ܠܐ ܒܥܘܚ ܐܚܢܢ، ܐܝܟ ܢܘܗܕܪܐ، ܐܝܟ ܕܘܟܢ̈ܐ ܐܚܪ̈ܢܐ، ܐܦ حتى ܥܢܟܒܐ ܕܐ ܠܐ ܝܠܗ ܗܕܟܐ ܦܪܝܫܬܐ ܠܚܘܕܐ، إنه ܐܢܬ ܐܝܬܘܟ ܫܩܠܝܘܠܬܐ، ܐܘܐ ܠܫܢܐ ܓܪܓ ܝܠܦܝ ܠܗ، ܘܠܫܢܐ ܦܢܝܬܐ ܝܠܗ ܘܠܫܢܐ، ܘܐܢܫܐ ܕܟܠ ܟܡܐ ܕܠܫܢܐ ܙܘܕܐ ܕܝܠܦ ܠܗ، ܛܒܬܐ ܝܠܗ، ܛܒܬܐ ܝܠܗ. ܦܐܝܐ ܡܢ ܚܕ ܓܒܐ، إنه ܐܚܢܢ ܝܠܘܦܢ ܠܫܢܐ ܕܟܘܪܕܝ ܕܝܠܦ ܠܗ. ܦܝܫܐ ܟܠ ܝܠܦܬܐ ܕܚܕ ܠܫܢܐ ܒܚܠܛܐ ܪܒܝ ܐܚܪܢܐ، ܫܒܘܩ ܡܢ ܠܫܢܐ ܝܡܝܐ، ܝܠܗ ܚܕ ܡܢܕܝ ܡܪܝܡܢܐ، ܚܕ ܡܢܕܝ إيجابي ܝܠܗ، ܛܒܬܐ ܝܠܗ، ܠܝܬ ܓܘܗ ܚܕ ܩܛܪܐ ܝܥܢܝ. ܝܠܗ ܚܕ ܣܗܡܐ ܡܢ ܣܗܡܐ ܕܝܘܠܦܢܐ. أكيد. ܘܗܪ ܗܕܟ ܝܠܘܦܢ، ܚܠ ܘܚܠ ܕܐܢܐ ܝܠܘܦ̈ܐ ܐܚܪ̈ܢܐ، مثلاً ܒܩܪܝ إنجليزي، ܡܢ ܣܕܪܐ ܩܕܡܝܐ ܩܪܝ ܗܘܐ ܠܗ إنجليزي، ܘܪܚܫ ܠܗܘܢ ܓܘܗ، ܘܝܠܘܦܢ ܕܘܙܘܬܐ ܐܝܬ ܠܗܘܢ ܡܨܝܬܐ ܒܘܫ ܕܝܠܗ ܓܘ إنجليزي ܒܥܝ ܠܗ، ܐܒܗ̈ܬܗ ܒܥܝ ܠܗ، فتقريباً ܫܘܝ ܓܘ ܕإنجليزي ܪܒܐ ܨܦܝܝ ܝܠܗ، ܕܝܠܗ. ܦܝܫܐ ܠܫܢܐ ܥܪܒܝܐ، ܠܫܢܐ ܥܪܒܝܐ ܠܐܟܐ ܩܪܝ ܗܘܐ ܠܗ ܡܢ صف 4 ابتدائي. ܘܝܠܘܦܢ اعتيادي ܚܠ ܘܚܠ بقية ܩܪܝ ܗܘܐ ܠܗ ܡܢ 4 ܘܐܙܠܝ ܗܘܐ ܠܗ. ܘܝܕܥܚ ܐܚܢܝ ܐܝܟ ܡܪܕܘܬܐ كبيرة نتيجة ܕܚܝܘܬܐ ܕܝܗ، إنه ܪܒܐ تأثيرات ܐܝܬ ܕܝܗ ܡܥܒܕܢܘܬܐ المجتمعات ܕܝܢ، ܐܢܫ̈ܐ ܕܝܢ. فبعربي تقريباً ܝܠܗ كبيرة ܛܒܐ ܝܥܢܝ ܕܝܗ. فܐܟܐ ܝܠܘܦܢ ܦܝܫܠܗ ܒܐܢܐ ܐܪܒܥܐ ܠܫܢ̈ܐ، ܦܪܩ ܠܗ سادس. ܐܢ ܫܩܠ ܠܗ ܓܓܠܐ ܕܝܘܠܦܢܐ، طب، هندسة، علوم. ܝܘܠܦܢܐ ܓܘܢܝܐ. مفروض ܝܠܗ ܓܘ ܒإنجليزي ܗܘܝ ܐܘܐ ܩܪܝܬܐ. فبإنجليزي ܚܠܗ ܚܠ ܕܝܗ ܩܪܝܐ، ܠܝܬ ܗܕܐ ܕܝܗ. ܘܐܢ ܗܘ ܣܦܪܝܐ، ܐܢ ܐܙܠ مثلاً كليات ܗܘܝ قانون، ܗܘܝ ܕܝܗ، فܩܪܝܐ ܝܠܗ ܒܡܘܕ ܠܫܢܐ ܕܗܘܝܐ، ܐܢ ܗܘܝܐ بعربي، ܐܢ ܗܘܝܐ ܓܘ ܕكردي، فܩܪܝܐ ܝܠܗ ܐܢܝ ܠܫܢ̈ܐ، فܠܐ ܗܘܝܐ ܩܛܪܐ ܩܕܡܗ ܬܕ ܐܙܠ ܩܕܡܐ. ܘܐܕܐ ܟܡ ܚܙܘܚ ܠܗ ܓܘ ܕنتائج ܕܦܠܛܐ ܕܝܗ كليات. ܐܝܬ ܗܘܐ ܠܢ طالبة بصيدلة ܦܠܛ ܠܗ، ܐܝܢ ܩܕܡܝܬܐ ܗܘܐ ܡܢ ܡܕܪ̈ܫܝܬܢ ܩܪܝܬܐ ܗܘܐ، ܟܠ ܣܘܪܬ. ܐܝܬ ܗܘܐ ܠܢ طلاب ܓܘ ܕܝܗ، ܐܝܬܠܢ ܕܐ مدرسين. ܐܝܩܪܐ ܝܠܗ طبعاً ܛܠܢ إنه ܐܢܐ ܝܠܘܦ̈ܢ ܙܥܘܪ̈ܐ ܕܡܩܪܘܚ ܗܘܐ ܠܗܘܢ ܘܐܬܘܚ ܗܘܐ ܕܝܗ. ܐܕܝܘܡ ܝܘܡܐ ܡܠܦܢ̈ܐ ܝܠܗܘܢ ܓܘ ܕܐܢܐ ܡܕܪ̈ܫܝܬܐ. ܘܡܠܦܢ̈ܐ ܡܗܝܪ̈ܐ ܒܝܬ إنه ܐܘܐ ܠܫܢܐ ܕܓܡܝܪܐ ܓܘܗ ܐܘܢ. فܐܝܐ تجربة، ܐܝܢܐ ܕܘܙܘܬܐ ܒܥܝܚ ܗܘܐ ܒܘܫ تطور ܒܪܐ ܗܘܐ، ܒܘܫ ܛܘܪܢܘܬܐ ܒܪܐ ܗܘܐ ܓܘ ܕܐܘܐ ܡܢܕܝܢ̈ܐ. لكن ܡܢܕܝܢ̈ܐ ܦܝܕ ܠܗܘܢ ܓܘ ܕܐܘܐ ܐܬܪܐ ܘܓܘ ܕܝܠܗ ܘܡܢ إرهاب ومن عوامل سياسية والاقتصاد ܘܐܢܐ ܡܢܕܝܢ̈ܐ ܕܝܠܗ، ܪܒܐ ܡܢܕܝܢ̈ܐ ܦܝܫ ܠܗܘܢ ܡܙܘܒܢܐ ܟܠܢܐܝܬ ܘܡܢܗ ܡܢܗ ܐܚܢܝ أكيد. ܣܒܪܢ ܕܐܢܐ ܡܢܕܝܢ̈ܐ ܦܝܫܝ ܚܘܠܢܐ ܡܢܕܪܫ ܘܟܠܗ ܩܛܪ̈ܐ ܦܝܫܝ ܫܪܝܐ. ܡܝܩܪܐ ܪܒܝ ܢܙܪ، ܣܘܕܢ ܝܠܗ ܒܘܬ ܠܫܢܐ ܣܘܪܝܝܐ، ܘܐܚܢܢ ܐܝܟ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܝܠܗ ܠܦܘܬ شبكة ܕܝܘܕܥܐ ܥܝܪܩܝܐ، ܝܥܢܝ ܗܘ ܫܘܬܐܣܐ ܝܘܕܥܝܐ ܪܘܫܡܝܐ ܕܓܘ ܐܬܪܐ، ܒܚܕ ܪܘܚܐ ܐܬܪܝܬܐ، ܘܠܐ ܕܡܚܟܘܚ ܐܘ ܗܡܙܡܚ ܐܦ ܒܗܣ ܒܓܕܕ، ܚܘܫ ܐܡܪܚ ܩܢܛܪܘܢ ܕܐܬܪܐ، ܥܠ ܫܘܝܐ ܕܐܬܪܐ ܕܥܝܪܩ، ܐܝܬܠܢ ܡܕܒܪܢܘܬܐ ܓܘܢܝܬܐ ܕܕܪܫܬܐ ܣܘܪܝܝܬܐ ܓܘ ܒܓܕܕ، ܝܠܗ ܚܕ ܡܢ ܡܕܒܪܢܘܝܬ̈ܐ ܕܘܙܝܪܘܬܐ ܕܬܪܒܝܬܐ. ܡܝܩܪܘܬܘܟܘܢ ܠܐܟܐ ܐܝܟ ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ، ܐܝܬܠܘܟܘܢ ܚܕ ܣܕܝܪܘܬܐ، تنسيق، ܝܢ ܫܩܠܝܗܒܐ ܡܢ ܡܕܒܪܢܘܬܐ ܓܘܢܝܬܐ ܕܕܪܫܬܐ ܣܘܪܝܝܬܐ ܕܚܘܟܡܐ ܥܝܪܩܝܐ ܓܘܢܐܝܬ ܕܝܠܗ ܓܘ ܒܓܕܕ؟ ܗܠܒܬ ܚܕ ܦܣܘܥܬܐ ܒܣܝܡܬܐ ܝܗܘܐ ܡܒܪܝܬܐ ܕܡܕܒܪܢܘܬܐ ܓܘܢܝܬܐ، ܚܕ ܡܢܕܝ ܒܣܝܡܐ ܝܗܘܐ، ܘܒܚܝܠܐ ܕܐܠܗܐ ܓܪܓ ܦܣܘܥܬܐ ܐܚܪܬܐ ܗܘܝܐ ܕܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܣܘܪܝܝܬܐ ܗܘܝܐ ܓܘ ܕܒܓܕܕ. ܗܘܐ ܠܢ، ܘܐܝܐ ܩܢܝܬܐ ܕܥܝܪܩܝܐ ܣܘܪܝܝܬܐ، ܘܒܚܝܠܐ ܕܐܠܗܐ ܒܗܘܐ ܒܘܫ، ܕܝܗ ܒܗܘܐ ܣܢܕܬܐ ܛܠܬܐ ܕܐܙܠ ܒܘܫ ܠܩܕܡܐ. ܗܠܒܬ ܡܢ ܒܪܝܬܐ ܕܡܕܒܪܢܘܬܐ ܓܘܢܝܬܐ، ܩܕܡ ܡܢ ܕܒܪܝܬܐ ܕܡܕܒܪܢܘܬܐ ܓܘܢܝܬܐ، ܡܢ ܒܬܪ ܢܦܠܬܐ ܕܛܘܟܣܐ، ܘܒܪܐ ܗܘܐ ܠܗܘܢ ܡܕܪ̈ܫܝܬܐ ܓܘ ܕܡܬܘܬ̈ܐ ܕܝܢ، ܕܒܕܪ ܡܢ ܐܩܠܝܡܐ، ܕܫܬܐ ܕܢܝܢܘܐ، ܟܪܟܘܟ، ܒܓܕܕ. ܗܠܒܬ ܗܝ ܓܗܐ ܠܝܬ ܗܘܐ ܐܝܐ ܡܨܝܬܐ ܕܛܒܥܝ ܗܘܘ ܟܬܒ̈ܐ ܕܠܫܢܐ، ܩܪܝ ܗܘܘ ܕܠܫܢܐ ܘܩܪܝ ܗܘܘ ܡܢܕܝܢ̈ܐ ܐܚܪܢܐ، ܐܢܐ ܐܝܬ ܗܘܐ ܗܪ ܡܚܕܝܐ system ܝܗܘܐ ܒܫܘܪܝܐ، إنه ܚܕܟܡܐ ܡܕܪ̈ܫܝܬܐ ܩܪܝ ܗܘܘ ܒܥܪܒܝ، ܚܕܟܡܐ ܡܕܪ̈ܫܝܬܐ ܩܪܝ ܗܘܘ ܣܘܪܬ ܟܠܢܐܝܬ. فܐܚܢܝ ܫܩܠ ܗܘܐ ܠܢ ܠܥܬܝܩ ܕܝܢ، إنه ܐܚܢܢ، وطبعا تنسيق ܡܢ ܡܝܩܪܐ وزير تربية ܒܗܝ ܓܗܐ ܒܗܘ ܙܒܢܐ، إنه ܛܒܥܚ ܟܬܒ̈ܐ ܙܘܕܐ ܬܐ ܗܘܐ ܒܢ، ܣܢܕܚ ܠܗܘܢ ܐܢܫ̈ܐ ܕܝܢ ܓܘ ܕܐܢܐ ܕܘܟܢ̈ܐ، ܓܘ ܕܐܢܐ ܟܬܒ̈ܐ. وفعلا ܗܝ ܓܗܐ ܡܫܘܪܐ ܠܢ، ܛܒܥ ܠܢ صف أول، ܘܐܢ ܚܙܝܬ ܟܬܒܐ ܬܪܝ صفحة ܝܠܗ مثلا صف أول، ܠܐܟܐ ܝܠܗ ܣܘܪܬ ܡܕܢܚܝܐ، ܘܠܐܟܐ ܝܠܗ ܡܥܪܒܝܐ. ܐܚܢܢ ܝܕܥܚ ܝܠܗ ܦܪܫܬܐ ܕܥܕܬܐ ܘܦܪܫܬܐ ܕܝܠܗ، ܚܕܟܡܐ ܠܐ، ܒܠܟܐ ܠܐ ܚܙܝ ܠܗ إنه ܡܐ ܟܐ ܒܩܪܝ ܡܕܝܐ. ܐܘܢ ܗܪ ܐܘܐ ܠܫܢܐ ܝܠܗ، ܗܪ ܐܘܐ قواعد ܝܠܗ، ܗܪ ܐܝܐ ܪܬܡܬܐ ܝܠܗ، ܐܝܢܐ ܚܕ ܐܢܐ ܠܐ ܒܥܝܢ ܐܡܪܢ ܦܪܫܬܐ، ܐܢܐ ܐܡܪܚ ܟܠ ܥܕܬܐ ܐܝܬܠܗ ܚܘܫ ܐܡܪܚ، ܘܦܝܫܐ ܝܠܗ ܒܠܟܐ ܡܩܘܕܫܐ ܓܒܗ ܗܕܟܐ ܐܘܐ ܡܢܕܝ. ܐܚܢܢ ܓܒܢ ܐܘܐ ܠܫܢܢ ܝܠܗ. ܐܢ ܗܘܐ ܡܕܢܚܝܐ، ܐܢ ܗܘܐ ܡܥܪܒܝܐ، ܐܘܐ ܠܫܢܢ ܝܠܗ، ܐܘܐ ܐܢܐ ܐܬܘܬܢ ܝܠܗ. ܩܘܕܫܐ ܝܠܗ ܓܒܢ ܕܐܟܝ ܕܝܠܗ ܟܠܗ. ܦܘܝܕܝ ܟܡ ܥܒܕܚ ܗܘܐ ܠܗ ܠܕܐܢܐ ܬܪܝ ܕܝܠܗ ܬܕ ܝܠܘܦܐ ܠܐ ܚܙܐ إنه ܐܝܬ ܫܘܚܠܦܐ. ܗܪ ܐܘܐ ܒܝܬܐ ܝܠܗ، ܐܘܐ ܒܝܬܘ ܝܠܗ. ܐܘܐ ܐܠܗܐ ܝܠܗ، ܐܘܐ ܐܠܗܐ ܝܠܗ. ܫܘܚܠܦܐ ܝܠܗ ܒܪܬܡܐ. ܒܪܬܡܐ. ܗܐ. ܦܐܢܐ ܡܢܕܝܢ̈ܐ ܒܪܐ ܗܘܐ ܠܗܘܢ. ܕܘܙܘܬܐ ܒܬܪ ܕܡܐ ܕܒܪܐ ܠܗ ܐܝܐ ܡܕܒܪܢܘܬܐ ܓܘܢܝܬܐ، وطبعا ܫܠܡܝ ܘܐܝܩܪܝ ܬܐ ܪܒܝ عماد ܡܕܒܪܢܐ ܓܘܢܝܐ، ܫܠܡܐ ܘܐܝܩܪܐ ܩܐ ܡܝܩܪܘܬܐ. ܚܕ ܐܢܫܐ ܡܝܘܩܪܐ ܝܠܗ ܘܐܡܝܢܐܝܬ ܐܝܬ ܕܪܫܐ ܘܐܝܬ تنسيق ܒܝܢܬܢ ܕܐܘܐ ܡܢܕܝܢ̈ܐ. ܐܡܝܢܐܝܬ ܐܚܢܢ ܓܡ ܫܪܟܚ ܠܗܘܢ، ܐܢ ܗܘܐ ܠܢ ܩܕܡ ܕܐܟܝ ܐܝܬ ܗܘܐ ܠܢ مثلا، ܐܢ ܗܘܐ ܗܘܐ ܠܢ ܟܫܝܪܘܬܐ، ܐܢ ܗܘܐ ܗܘܐ ܠܢ ܠܘܡܕܐ، ܐܢ ܗܕܝܐ ܝܠܗ ܡܫܪܟܝ ܗܘܘ ܡܢܢ. ܕܐܝܡܢ ܕܐܢܘ ܗܘܐ ܠܗܘܢ، ܪܘܫܡܐܝܬ ܟܐܙܚ ܓܒܘ ܡܫܪܟܚ ܠܗܘܢ. ܠܐ ܒܣ ܗܕܟ، ܐܦ ܪܒܝ ܢܕܪ ܡܫܘܪܟܐ ܝܗܘܐ ܡܢܗ ܓܘ ܕܣܥܬܐ ܕܗܕܪܬܐ ܕܟܬܒ̈ܐ ܡܐ ܕܝܠܗ ܚܪܬܐ ܒܪܐ ܗܘܐ ܠܗ. ܦܐܝܬ تنسيق ܒܝܢܬܢ، ܐܝܢܐ ܪܘܫܡܐܝܬ ܐܝܐ مؤسسة ܝܠܗ، ܘܐܚܢܢ ܚܕ مؤسسة ܠܚܘܕܢܝܐ. ܐܝܢܐ ܓܘ ܕܠܒܢ ܐܚܢܢ ܚܕ مؤسسة ܝܘܚ، أكيد ܦܘܠܚܢܐ ܚܕ ܝܠܗ. ܪܒܐ ܨܦܝܝ. ܚܕ ܡܢܕܝ ܐܚܪܢܐ ܐܚܢܢ ܪܒܝ، إنه دائما ܐܚܢܢ ܛܠܒܚ ܐܙܠ ܠܩܕܡܐ ܕܐܟܝ ܕܝܠܗ ܡܕܒܪܢܘܬܐ ܓܘ ܕܦܘܠܚܢܐ، ܟܠ ܐܙܠܬܐ ܠܩܕܡܐ ܓܘ ܕܐܘܐ ܦܘܠܚܢܐ ܝܠܗ ܚܕ ܡܢܬܝܬܐ ܬܐ ܐܘܡܬܐ، أكيد. فدائما ܟܐ ܝܘܚ ܠܗܘܢ ܡܚܫܚܝܬ̈ܐ، مقترحات، ܚܕ ܡܢܗ مثلا، ܘܐܚܢܝ ܓܒܢ ܡܫܘܪܐ ܗܘܐ ܠܗ إنه ܦܝܫ ܗܘܐ ܠܗ ܐܢܐ ܕܪܫܐ ܕܝܘܠܦܢܝܐ ܦܝܫ ܗܘܐ ܠܗܘܢ ܓܘ ܕإنجليزي. ܘܣܦܪ̈ܝܐ ܦܝܫ ܗܘܐ ܠܗܘܢ ܓܘ ܣܘܪܬ. ܘܐܝܐ خطوة ܐܚܢܢ ܪܒܐ ܒܣܡܬܐ ܗܘܐ ܛܠܢ، ܪܒܐ، ܝܥܢܝ، ܐܢܫ̈ܐ ܕܝܢ ܪܒܐ ܦܝܫ ܗܘܐ ܠܗܘܢ ܢܝܚܐ ܓܘ ܕܐܝܐ ܡܢܕܝ. ܐܚܢܢ ܒܥܝܚ 70 ܕܝܠܘܦܐ ܝܣܩ ܗܘ ܒܘܫ ܥܠܝܐ. ܥܠܬܐ ܕܦܫܡܬܐ ܝܠܗ الأوضاع الاقتصادية ܘܕܝܗ ܫܒܝܩ ܠܗܘܢ، ܠܐ ܡܨܐ ܠܢ ܐܘܐ ܡܢܕܝܢ̈ܐ ܬܡܡܚ ܠܗܘܢ. ܗܪ ܗܕܟ ܐܘܐ ܬܚܡܠܬܐ ܟܡ ܥܒܕܚ ܠܗ ܬܐ ܚܒܪ̈ܢܢ ܓܘ ܕܒܓܕܕ ܘܪܒܝ عماد وجماعة أنه ܠܐ ܫܒܩܝ ܠܗ ܐܚܟܝ ܕܪܫܐ ܐܠܐ ܠܚܕ درس ܩܪܝ ܒܣ ܠܫܢܐ. ܝܥܢܝ، ممكن ܚܙܝ ܠܗܘܢ ܚܕ درس ܐܚܪܢܐ، ܐܢ ܗܘܐ جغرافيا مثلا، ܐܢ ܗܘܐ، خصوصا ܐܢ ܐܢܝ دروس ܣܦܪ̈ܝܐ ܗܘܝ ܒܣܘܪܬ، ܬܐ ܕܝܠܘܦܐ ܫܩܠ ܠܗ ܕܘܙ ܝܠܗ ܐܚܢܢ مشكلة ܐܝܟܐ ܝܠܗ أنه ܐܚܢܢ ܓܘ ܕܠܫܢܐ ܝܠܗ ܐܘܐ ܠܥܙܐ ܥܬܝܩܐ. ܠܥܙܐ ܥܬܝܩܐ. ܘܐܚܢܢ ܡܢܗ ܐܝܬܢ ܐܘܐ ܣܘܪܬ ܕܪܝܐ. ܘܐܘܐ ܣܘܪܬ ܕܪܝܐ، ܣܦܪܝܐ، ܕܐ ܣܢܝܩܐ ܝܠܗ أنه ܝܠܘܦܐ ܝܠܦ ܠܗ، ܕܝܠܗ ܘܕܐ ܝܕܥܚ أنه ܐܚܬܘܟܘܢ ܡܝܩܪܬܘܟܘܢ ܕܟܡܐ ܦܠܚܝܬܘܢ، ܝܘܕܥܐ ܕܒܪܐ ܠܗ ܓܘ ܕܝܗ ܚܕ ܡܛܘܪܢܘܬܐ كبيرة ܪܒܬܐ ܒܪܐ ܠܗ ܓܘ ܕܐܘܐ ܡܢܕܝ. ܐܢܐ ܦܝܫܝ ܚܕ أساس ܬܐ ܕܥܬܝܕ ܬܐ ܐܢܝ ܐܢܫ̈ܐ. فܐܢ ܡܨܐ ܠܗܘܢ ܚܕܟܡܐ ܡܢܕܝܢ̈ܐ ܗܠܒܬ وقت ܕܐ، ܚܕ وقت كورونا ܘܡܐ كورونا ܟܠ ܡܢܕܝ ܟܡ ܚܪܒܐ ܠܗ، ܐܝܢܐ ܕܥܬܝܕ ܒܠܟܐ ܕܗܘܐ ܦܣܘܥܝܬ̈ܐ ܬܐ ܗܕܟ ܡܢܕܝ ܬܐ ܡܛܘܪܢܘܬܐ ܕܐܘܐ. ܝܠܗ ܡܐ ܛܒܐ ܡܫܦܪ ܘܣܒܪܢ ܝܠܗ ܒܡܢܬܝܬܐ. ܐܢ ܐܝܬܠܢ ܦܝܫܐ ܥܕܢܐ ܡܝܩܪܐ ܪܒܝ ܢܙܪ، ܩܐ ܕܐܗܐ ܚܠܩܬܐ، ܟܕ ܕܟܪܢ ܢܫܘܬܐܣ̈ܐ ܥܒܘܕ̈ܐ ܝܢ ܦܥܘܠ̈ܐ ܒܚܩܠܐ ܕܠܫܢܐ ܣܘܪܝܝܐ، ܐܝܟ ܕܝܕܥܚ ܥܠ ܫܘܝܐ ܕܐܬܪܐ ܕܥܝܪܩ ܓܘ ܒܓܕܕ ܐܝܬܠܢ ܡܪܢ ܡܕܒܪܢܘܬܐ ܓܘܢܝܬܐ ܕܕܪܫܬܐ ܣܘܪܝܝܬܐ، ܘܐܝܬܠܢ، ܚܫܒܢ ܦܥܘܐ ܕܠܫܢܐ ܣܘܪܝܝܐ ܓܘ ܟܠܢܝܬܐ ܕܠܫܢ̈ܐ ܓܘ ܘܙܝܪܘܬܐ ܕܝܘܠܦܢܐ ܥܠܝܐ. ܠܐܟܐ ܓܘ ܐܩܠܝܡܐ ܐܝܬܠܢ ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ ܕܝܘܬ ܡܝܩܪܘܬܘܟ ܡܕܒܪܢܐ ܓܘܢܝܐ. ܐܝܬܠܢ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝܐ. ܐܝܬܠܢ ܦܥܘܐ ܕܠܫܢܐ ܣܘܪܝܝܐ ܓܘ ܟܠܢܝܬܐ ܕܠܫܢ̈ܐ ܘܙܝܪܘܬܐ ܕܬܪܒܝܬܐ. ܐܢܐ ܫܘܬܐܣ̈ܐ ܝܠܗ ܚܫܒܢ ܓܘ ܐܩܠܝܡܐ ܘܓܘ ܒܓܕܕ. ܐܪܐ ܚܙܝܐ ܝܘܬ ܐܢܐ ܫܘܬܐܣ̈ܐ ܝܠܗ ܡܠܝܢ̈ܐ ܩܐ ܦܪܣܬܐ ܘܚܡܝܬܐ ܘܛܘܪܢܬܐ ܕܠܫܢܢ ܣܘܪܝܝܐ، ܝܢ ܣܢܝܩܐ ܝܘܚ ܠܚܕܟܡܐ ܫܘܬܐܣ̈ܐ ܐܚܪ̈ܢܐ؟ ܗܠܒܬ، ܐܚܢܢ ܓܪܓ ܚܝܪܘܚ ܐܢܐ ܫܘܬܐܣ̈ܐ ܕܐܘܡܬܐ ܟܠܗ ܡܢ ܚܕ ناحية ܗܘܝ ܟܠܗ ܝܠܗ ܚܕ ܬܡܡܢܐ ܩܐ ܕܗܘ ܐܚܪܢܐ، ܐܡܝܢ. ܕܗܘ ܐܚܪܢܐ. ܝܥܢܝ ܐܚܢܢ ܕܘܙ ܝܠܗ ܒܫܢ̈ܐ ܛܠܒ ܠܢ أنه ܗܘܐ ܗܘܐ ܠܢ ܣܗܡܐ ܕܠܫܢܐ ܣܘܪܝܝܐ ܓܘ ܕܝܗ. ܕܘܙ ܐܬܐ ܠܗ ܡܘܪܩܠ ܠܗ ܓܘ ܕܦܠܛܐ، ܐܝܢܐ ܫܟܝܪܐ ܠܐܠܗܐ ܒܪܐ ܠܗ. ܐܕܝܘܡ ܝܘܡܐ ܐܝ ܫܢܬܐ ܬܪܝ ܝܠܗ ܐܝܬܠܢ ܝܠܘܦ̈ܐ تخرج ܥܒܕ ܠܗܘܢ ܡܢ ܐܝܐ ܟܠܢܝܬܐ. ܝܠܗ ܠܐ ܕܠܫܢܐ، ܝܠܗ ܣܗܡܐ ܕܠܫܢܐ ܣܘܪܝܝܐ ܓܘ ܕܟܠܢܝܬܐ ܕܬܪܒܝܬܐ. ܝܥܢܝ ܒܡܦܠܛܝ ܠܢ ܡܠܦܢ̈ܐ ܕܠܫܢܐ ܣܘܪܝܝܐ ܐܟܕܝܡܝܐ. ܘܐܝܐ ܕܠܝܬ ܗܘܐ ܠܢ ܐܠܐ، ܐܝ ܦܣܘܥܬܐ ܪܒܐ ܛܒܬܐ ܝܠܗ. ܦܣܘܥܬܐ ܪܒܐ ܛܒܬܐ ܝܠܗ، ܐܝܢܐ ܒܥܝܐ ܝܠܗ ܣܢܕܬܐ ܡܢ ܟܠ ܓܒܢ̈ܐ، ܬܕ ܐܢܐ ܐܢܫ̈ܐ ܗܘܝ ܒܢ ܥܒܕܚ ܠܗܘܢ ܓܘ ܕܐܢܐ ܡܕܪ̈ܫܝܬܢ، ܗܘܝ ܒܘ ܡܩܪܝ، ܗܘܝ ܒܘ، ܗܘܐ ܠܗܘܢ ܝܘܬܪܢܐ ܬܐ ܐܢܝ ܡܕܪ̈ܫܝܬܐ. ܐܝܐ ܚܕ ܓܒܐ. ܗܠܒܬ ܝܕܥܚ، ܐܚܢܢ ܐܝܬܢ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ، ܘܫܠܡܝ ܘܐܝܩܪܝ ܬܐ ܕܟܬܘܪ ܪܘܒܢ، ܗܘ ܝܠܗ ܡܕܒܪܢܐ ܘܕܝܠܗ، ܘܩܕܡ ܕܐܟ ܐܠܗܐ ܡܢܚ ܠܗ ܕܟܬܘܪ ܣܥܕܝ ܐܠܡܠܚ. ܐܝܬ ܗܘܐ ܪܒܐ ܟܫܝܪܘܬܐ ܓܘ ܕܐܘܐ ܡܢܕܝ، ܘܝܗܘܐ ܚܕ ܡܢܕܝ، ܝܥܢܝ دائما ܚܕ ܡܢܕܝ ܡܦܨܚܢܐ ܝܗܘܐ ܐܢܐ ܟܫܝܪܘܬܐ ܕܒܪܐ ܝܗܘܐ. ܐܝܢܐ ܚܪܬܐ ܓܡ ܐܘܬܝܪܐ ܐܠܢ ܐܢܐ ܡܢܕܝܢ̈ܐ ܕܡܝܪܢ، ܐܗܘܠܬܐ ܕܐܝܬܢ ܓܘ ܕܐܩܠܝܡܐ ܘܓܘ ܕܐܬܪܐ. ܪܒܝ ܢܙܪ، ܦܚܠܬܐ، ܝܥܢܝ ܚܕ ܡܢ ܢܝܫܐ ܕܒܘܩܪܝ ܝܠܗ، ܩܕܡ ܕܚܬܡܚ، ܡܘܕܝ ܒܘܬ ܟܢܘܫܝܐ ܝܘܠܦܢܝܐ، ܐܟܐ ܟܐ ܒܢ ܐܡܪܢ. ܠܫܢܐ، مجمع علمي. ܠܐܟܐ ܣܢܝܩܐ ܝܘܚ ܗܘܐ ܠܢ مجمع علمي. ܐܘܐ مجمع علمي، ܗܘ ܦܐܫ ܚܕ ܒܬ ܫܪܟ كبيرة ܩܛܪܐ ܕܠܫܢܐ ܐܝܬܢ. ܐܚܢܢ ܐܡܝܢܐܝܬ ܣܢܝܩܐ ܝܘܚ ܬܐ ܚܕܟܡܐ ܚܫܚܬܐ، مصطلحات. ܐܚܢܢ ܝܕܥܚ ܫܢܬܐ ܒܫܢܬܐ ܐܝܡܢ تطور ܒܪܐ ܠܗ، تطور ܒܪܐ ܠܗ ܓܘ ܕܠܫܢܐ ܓܪܓ ܗܘܐ ܠܘܟ ܚܕ مصطلح ܫܡܢ̈ܐ. ܬܪܓܡܬܐ، ܘܗܪ ܕܗܝ ܥܕܢܐ ܚܫܠܬܐ ܕܚܫܚܬܐ ܚܕܬܐ. ܝܥܢܝ ܐܝܬܘܟ مثلا ܓܘ ܕفيزياء ܐܝܬܘܟ كتلة، ܐܝܬܘܟ قوة، ܐܝܬܘܟ زخم، ܐܝܬܘܟ ܐܢܐ ܡܢܕܝܢ̈ܐ. ܓܪܓ ܗܘܐ ܠܘܟ ܚܫܠܬܐ ܕܐܢܝ ܡܢܕܝܢ̈ܐ، بحيث إنه ܐܝܐ ܬܢܝܬܐ تعني فلان مصطلح. ܐܝܬ ܡܚܦܛܬܐ ܪܒܝ ܠܕܐܗܐ ܟܘܪܫܐ؟ ܗܠܒܬ ܒܪܐ ܗܘܐ ܠܗ ܪܒܐ اجتماعات ܘܗܠ ܐܕܝܐ مستمر ܝܠܗ. تقريبا ܐܚܢܢ ܒܪܝܬܐ ܝܠܗ ܣܝܥܬܐ ܥܠܝܬܐ ܕمتابعة ܐܝܐ ܦܘܠܚܢܐ، ܬܐ ܥܒܕܚ ܠܗ ܪܘܫܡܐܝܬ ܕܦܪܠܡܢ ܘܦܐܫ إقرار ܥܒܝܕܐ. ܒܚܝܠܐ ܕܐܠܗܐ ܕܟܐ ܐܙܠܚ ܦܣܥܘܝܬ̈ܐ ܬܐ ܐܝܐ ܡܢܕܝ، ܡܢ أكيد ܣܢܕܬܐ ܕܐܢܫ̈ܐ ܕܝܢ ܘܣܢܕܬܐ أكيد ܗܕܡ̈ܐ ܕܦܪܠܡܢ، ܕحكومة، ܐܢܐ ܕܝܠܗ ܚܕ ܦܣܥܬܐ ܒܣܝܡܬܐ ܒܗܘܝܐ ܐܢ ܐܙܠܚ ܐܝܐ ܒܪܝܐ، ܘܚܕ ܢܝܫܐ، ܚܕ ܡܢܕܝ ܚܩܘܬܐ ܕܐܝܐ ܐܘܡܬܐ ܝܠܗ، إنه حالا حال ܕܝ ܐܚܘܢܘ̈ܬܢ ܩܘܪܕܝܐ ܐܝܬ أكاديمية اللغة الكردية، ܘܐܚܢܢ ܗܘܐ ܠܢ أكاديمية، ܐܢ ܥܒܕܝ ܠܗ ܟܠܢܐܝܬ ܚܕ أكاديمية ܘܗܘ ܦܥܘܐ ܕܝܗ، ܝܢ ܗܘܐ ܠܚܘܕܗ، أكيد ܚܕ ܐܘܪܚܐ، ܦܣܥܬܐ ܪܒܐ ܛܒܬܐ ܒܗܘܝܐ. أكيد. ܗܘܝܬ ܒܣܝܡܐ، ܡܠܦܢܐ ܡܝܩܪܐ ܢܙܪ ܚܢܐ ܦܛܪܘܣ، ܡܕܒܪܢܐ ܓܘܢܝܐ ܕܡܠܦܢܘܬܐ ܣܘܪܝܝܬܐ ܓܘ ܘܙܝܪܘܬ ܬܪܒܝܬܐ ܕܚܘܟܡܐ ܕܐܩܠܝܡܐ. ܐܝܬܠܢ ܐܝܩܪܐ ܕܗܘܐ ܠܘܟ ܐܪܚܐ ܕܝܢ ܕܐܗܐ ܚܠܩܬܐ. ܒܣܝܡܐ ܪܒܐ ܪܒܝ. ܐܝܬܠܘܟ ܚܕ ܡܠܬܐ ܐܚܪܝܬܐ ܩܕܡ ܕܚܬܡܚ؟ أكيد، ܚܕ ܡܢܕܝ ܙܥܘܪܐ، إنه ܐܚܢܢ ܠܫܢܢ ܝܠܗ ܢܝܫܐ ܕܚܘܝܕܢ. ܐܡܝܢ. ܐܘܐ ܠܫܢܢ ܝܠܗ ܕܡܚܝܕ ܠܢ ܟܡܐ ܕܟܒܝ ܦܪܫܝ ܠܢ ܓܘ ܕܫܡܢ̈ܐ، ܐܢܐ ܫܡܢ̈ܐ ܡܩܘܕܫܐ ܝܠܗ ܓܒܢ ܟܠܗ، ܐܝܢܐ ܕܟܒܝ ܥܒܕܝ ܠܗ ܡܦܪܫܢ̈ܐ ܕܠܐ ܦܝܫܘ ܚܕ ܐܝܕܐ، ܕܠܐ ܫܩܠܘ ܙܕܩܢ ܓܘ ܕܐܝ ܐܬܪܐ. ܐܝܢܐ ܐܘܐ ܠܫܢܢ ܠܐ ܫܒܩ ܐܢܐ ܐܙܠܝ ܠܩܕܡܐ، ܘܗܪ ܦܐܘ ܡܚܝܕܐ ܒܚܝܠܐ ܕܐܠܗܐ، ܦܐܘܐ ܠܢ ܙܕܩܐ ܓܘ ܕܐܝ ܐܬܪܐ، ܡܐܟ ܟܠ ܐܘܡܘܬܐ، ܒܝܬ ܐܘܐ ܐܬܪܐ، ܟܠ ܫܪܫܐ ܕܝܢ ܓܘ ܕܐܕܝܐ ܒܐܠܦܝ ܫܢ̈ܐ ܐܒܗܬܢ ܕܡܐ ܗܘܐ ܠܗ ܗܠ ܝܘܡܐ ܡܛܘܦܝܢ ܠܝܘܡܐ. ܒܚܝܠܐ ܕܐܠܗܐ ܡܛܘܚ ܠܚܕ ܙܕܩܐ ܒܣܝܡܐ ܓܘ ܕܐܬܪܐ ܕܐܒܗܬܢ. ܒܚܝܠܐ ܕܐܠܗܐ. ܩܘܒܠ ܛܝܒܘܬܐ ܪܒܬܐ ܩܡ ܝܩܪܘܬܘܟ ܬܘܕܝ ܣܓܝ. ܒܣܝܡܐ. ܐܦ ܐܚܬܘܢ ܚܙܝܢ̈ܐ ܚܒܝܒ̈ܐ، ܩܘܒܠ ܛܝܒܘܬܐ ܪܒܬܐ ܩܐܠܘܟܘܢ ܕܗܘܐ ܠܘܟܘܢ ܥܡܢ ܗܠ ܕܚܙܚ ܠܘܟܘܢ ܒܚܠܩܝܬ̈ܐ ܐܬܝܢ̈ܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ. ܦܘܫܘܢ ܒܫܝܢܐ ܘܫܠܡܐ، ܩܒܠܘܢ ܚܘܒܢ ܘܐܝܩܪܢ.